โอเคมิสเตอร์มิอาอารมณ์เวมิงลาบาหนูอุตริมิอากันนามาจิจูไลบาร์เร่มิสเตอร์โรนี่เนี่ยหนูอุตริมิอากูซินซามาเปียจิจูนายันตัวสครายลิมิอาอินอุโซลูกทาบิจาบาลูต้องสู้จิมาเร่ขมิ้นโอเคกูเต็นซ์ไปเมื่อเจ้าหญิงก้าดอจีจีเดรย์มองว่าอยู่จิมจูบยาของสองผู้ตั้งกาเทนเทนกันอาญาดีเด็ดทัพเวชินชินลูดีเด็ดอารมณ์ชาติบาซีเด็ดวันน่ะมิงลาวาเช่อะคูเจ้าหยางเนี่ยไปตัดเจวิดีโอฟังก็รออะนาวมาตินเสร็จไปหาราဖြစ်จ้ามอวินยอกจิชิวีแบนต้องตัดไปจ้าบ่าวเช่โอเคบ่าวเนาะจารย์เราดาเยจีสกาเลยပြောเสียอ่ะชิดูเนี่ยเนาะအားလဲဆိုတော့ကျွန်တော်တို့ဒါမုံရွာမှာဒါမုံရွာယူကြည်မြို့ပြကောင်းဆောင်ဘူတိုင်းကဒါထိမ့်သိမ့်ခါရတယ်လို့ပြောတယ်တက်ဖွဲ့ချင်းချင်းထိမ့်သိမ့်ခါရတယ်ဘယ်ဖွဲ့ကထိမ့်သိမ့်ခါမှမသိတဲ့အနေထားပေါ့ဗျာကျွန်တော်တို့အောက်မှာကကောင်းကောင်းမုံမုံနဲ့လိုက်ပြီးစုံစမ်းတယ်စုံစမ်းလို့မရအောင်အပြေမပေါ်ဘူးဗျာနော်အဲ့ဒါကြောင့်မို့ကျွန်တော်တို့အနေနဲ့ဒါဆိုရှယ်မီဒီယာပေါ်တက်ပြီးတော့ပြောရတာဖြစ်တယ်ဗျာနော်ဘူတိုင်းကအနေနဲ့ထိမ့်သိမ့်ခါရတယ်ကျွန်တော်တို့မြေပြင်ဒါဆိုရှယ်မီဒီယာပေါ်မှာဘယ်လိုပြောမလဲဒါစောက်စကားတွေပြောကျင်လို့ဒါကျွန်တော်တို့ဒါမြေပြင်မှာစုံစမ်းနေအကောင်လုံးကဖင်ပိတ်ပြီးဘူးခံနေတယ်ဗျာနော်အဲကျွန်တော်ပြောတာကတော်လန်ရေးမှာမှန်ကန်တယ်ငါတော်လန်ရေးလောက်တာတေးကြတယ်ငါသွားတဲ့လမ်းကြောင်းမှန်ကန်တယ်ဆိုခင်ဗျားတို့ချဖမ်းမယ်ဆိုတော့ချပြပြီးဖမ်းလေဗျာနော်ခင်ဗျားတို့ချပြပြီးတော့ဖမ်းလေခင်ဗျားတို့ဘာလို့ချပြပြီးမဖမ်းတာလဲခေါင်းဆောင်တယောက်ကိုခင်ဗျားတို့ချက်ကလေးငှက်ကလေးတို့ခင်ဗျားတို့ဖမ်းလိုက်တယ်တော်လန်ရေးအဲ့လောက်တောင်လွယ်သလားဟမ်ဖမ်းထားတဲ့ကောင်နဲ့မင်းတို့ကောင်တွေလက်ရှင်းတက်လာရဲ့မင်းများရှယ်ပေးပြရှယ်လိုက်ပါနော်ဖမ်းထားတဲ့ကောင်နဲ့မင်းတို့တက်လာရဲ့လက်ရှင်းကားစီเชียร์ไปเลยเราไม่รู้ก่อนดิข้าวซองเดียวกูพังว่าเลยแจ็คคลีงัดเกยรู้เลยฮะตอนนั้นยิ่งมาอ้าวข้าวซองกูพังละรวยตะล่ะงารู้มาได้ตอนนั้นยิ่งรู้บ้าว่าเลยก่อนฮะလူဘောင်းဝါတာများပြီတော်လိုင်းရေလူဘောင်းမဝါနဲ့နော်နှုတ်ကောင်လေးရလားဟိုသာဟိုဖမ်းတော့ဖမ်းတယ်အတိမပေးပဲဖမ်းတယ်ဆိုတော့မင်းတို့လက်စားဖြောက်ကျင်လို့ဖမ်းတယ်လို့ဖြစ်နေတယ်ခေါင်းဆောင်တယောက်ကမင်းတို့လွယ်လွယ်နဲ့အဲ့လိုဖမ်းပြီးတော့လွယ်လွယ်နဲ့လက်စားဖြောက်ကျင်လို့မင်းတို့ဖမ်းတာအဖြေရှင်းတယ်နော်အေးငါပြောတာဟိုသာမဖြစ်ဘူးဆိုတက်လာရဲ့ဆယ်ပေးလိုက်မင်းတို့တွေ့ရဖြေပုံနဲ့ဒါFacebook နဲ့ live လို့ရင်မင်းတို့ကောင်တွေမြင်ရမှာပဲကြားရမှာပဲเนาะတာဝန်ရှိတဲ့သူတွေတက်လာခဲ့ငါတို့မြေပြင်မှာအကောင်းဆုံးစုံစမ်းပြီးမေးပြီးွားပြီဘယ်မေးအေးလိုကားမှပြန်မဖြေဘူးအေးအခုငါတို့ live ပေါ်ရောက်လာပြီ public ပေါ်တက်ပြီးပြောတဲ့အခါကျမှတော့မင်းတို့ကောင်တွေစောက်ချက်တွေတော့ပွဲမှာပဲအာနေ့တရက်တက်လာတဲ့တတင်းတစ်ပုဒ်အာဘိုက်ကြီးတဲ့ကုံပင်ဆောင်လူတက်မှုတဲ့တက်ပုံရိုက်လာငါလိုမသားလေးခိုင်းတဲ့ကောင်ပမာလေနော်အဲ့ဒီတက်ခိုင်းတဲ့ကောင်ကမင်းတို့ဘာလို့မဖမ်းတာလဲဟမ်မင်းတို့ခိုင်းတဲ့ကောင်ကိုမင်းတို့အရင်ဖမ်းလေမင်းတို့ကောင်တွေစောက်ချိုးမပြေဘူးတော်လန်ကြီးတော်လန်ကြီးမှဟိုဥစ္စာဖြစ်တာဟမ်အလိုမသားလေလောက်လိုက်စောက်တလွဲတွေပြင်မင်းတို့လောက်လိုက်လုံနေတာအောက်ကနေတော်လန်ကြီးတော်လန်ကြီးဘန်းပြပြီးလှုပ်စားနေတဲ့ကောင်မင်းတို့ကောင်တွေကညီညွတ်မဲ့တော်လန်ရုပ်တကယ်လှုပ်မဲ့ဆိုရင်တော်လန်ကြီးကပြီးတာကြာလာပြီမေးလို့များရဲ့မင်းအွန်လိုင်းဆိုတော့ကိုမေကိုလိုကအထက်ကအမိတ်ပေးရင်ကိုမေကိုပြန်လိုးတယ်မင်းတို့ကောင်တွေလည်းအဲ့ဒီတိုင်းပဲအခုအာနာယူလာပြီဟမ်မင်းတို့ကောင်တွေလည်းအာနာယူလာပြီအထက်
ม่ทราบวิจีเรื่องตัวมันเล่าเต็มมันเล่าได้เราไม่เล่าผู้ไม่เล่าคนเนี่ยมันเล่าเต็มมันเล่าได้เราเล่าหนีตัวนั้นยี่มาตัวนั้นยี่น้องส่งยี่จริงยาวหนีได้เราไม่เล่าคนเนี่ยจริงจริงพานเราอารมณ์ยี่มาก้องก้องมุมมุมส่งสารเนี่ยไม่ได้ไม่รู้พี่ไม่เอาเออพี่ไม่เอาไหนหมดจะเบียวเลยเออไปไปบอกเบียวลูกไม่รู้เบียวเลยขาดจามาเราไม่รู้คนเนี่ยอะไรไม่รู้ทำไมเนี่ยไม่รู้เว้ยมาเราเบียวมาเลยเนาะเออดูจ้าจ้าเลยตีมามาจ้าลูกตรงไหนเล่าดากว่าพายพายเนี่ยบอกว่าไม่โซเชียลมีเดียว่าจะเบียวเลยพายอะไรเนี่ยบางทีลูกพายอะไรพี่ตุ๊กชอบไปเลยเอาละกันเนี่ยเมื่อกูหาก็หาละก่อนตอนเดียวกูจะกลิ้งแค่กลิ้งลูกไม่รู้คนเลยพายอะไรเด้อยาสูงยาเนี่ยตรงไหนตรงไหนอยู่ยาสูงยาเราไม่ขังกูงารู้มาตามยาเนี่ยฮะอาจจะไม่ย้ายมาคำวูไม่รู้ติดขอตอนเดียวจะกลิ้งกันกลิ้งรู้ไม่รู้พานอะไรเด้อฮะอาวุธบูตายงาโมยายูจีจับบอลดูยังก้องซองบูตายงาเนาะไม่รู้พานอะไรพานอะไรไม่เอาอะไรพานอะไรโมเช่นเช่นโมพานอะไรนี่พานเจ้าพานอะไรไม่รู้สิมาตัดติดแต่ละก็ชาบีดูปลาเลยทิ้งได้เนี่ยส่วนอ่ะไม่รู้ก้อนสองเดียวกูอัลลูไปพันลูยากละตัวนั้นยี่มาไม่รู้เปล่าเราไปเลยอายุจีเอซีนิเซน่าเรานี่นี่นี่น่าเราบ่าวเราไม่รู้โตมีไม่รู้เปล่าเนี่ยไอ้ก้อนสองเดียวอัลลูพันลูยากละอ่ะรู้มาตามยาไอ้ก้อนสองเดียวพันไม่รู้ชาทว่าเลยน้องไม่รู้กูไม่กูรู้ดีเรามาพันวันสุดาทบีมาพันลูยากละไม่รู้ป่าวไม่รู้เลยถ้าเราแกแชร์ไปเลยเนาะไอ้มงยัวกองนี่ตีเอาแชร์ไปเลยนกกองนี่เนี่ยมีดีมาส่งฉันอ่ะเดียวมาพี่มาไปย่าเลยอ่ะปั๊บเลยบอกตัดเจมาไอ้ตัดเจเลยข้าจะเอาเสื้อเด็กกวยลายเนาะไม่รู้ทำไมเนี่ยไม่รู้เว้ยเนาะอารมณ์มาลาเลยลุงลีคุยมาข้าเนาะไม่รู้เนี่ยเด้อจีดูว่าจุยได้ละไม่รู้เราอ่ะมันเดียวไปเล่าเดียวอ่ะมาผมไม่ใจผู้ไอ้กูรู้เมนูเล่าเดียวเศร้าชัวอะไรอ่ะมาไปอ่ะมันเดียวมาผู้เนาะมันเดียวเล่าเมนูก้อนสองเดียวกว่าพามาสุยเมนูพามาด้านนี้เราชี้อ่ะไหมทุบไปอ่ะไหมเมนูเปลี่ยวอ่ะไหมอะไรพามาด้านนี้เนี่ยทุบพามเมนูก้อนเนี่ยก้อนสองเดียวจะกลิ้งแค่กลิ้งดูเมนูพามาไอเดียยี่ปีมาส่งฉันได้ขาดจากเมนูอ่ะอัดที่มาไปผู้อ่ะเมนูอ่ะเปลี่ยวเปลี่ยวเปลี่ยวจีน่ะนะฮะอ่ะอยู่วิโรอ่ะเปลี่ยวเปลี่ยวจีน่ะฮัลโหลเสียบีบ่าเปียเนาะเมี้ยๆเสียบีไล่อ่ะဒီကောင်นี่ตีအောင်ဒီကောင်นี่ကျွန်တော်ไลน์ဘဝနေပြည်ရန်နေစုံစမ်းတာစုံစမ်းလို့မရဘူးအဲအကြောင်းကိုကျွန်တော်ဒီဘောတက်ပြောတာကျွန်တော်ကောင်းကောင်းမွန်မွန်စုံစမ်းပြီးွားပြီဟဟလာဒီရရေရတေချောင်းကောင်းကောင်းမွန်မွန်စုံစမ်းနေဘယ်ကောင်မှအဖြေမပေးဘူးအာကျွန်တော်ဒီမှာမရှိတော့သူစီမှာမရှိရတော့တက်ရင်တက်ဖွဲ့အကုန်လုံးကမရှိဘူးဆိုတော့တော်လိုင်းကြီးလောက်มาလာဟဟလာမျိုးတော်လိုင်းကြီးလောက်ကြမှာလာအလိုပါလားလေအငါလည်းတော့မဆိုင်ဘူးဒါပေမဲ့ငါတော့တော်လန်ကြီးရဲပုံမှန်တာများငါတို့နဲ့ဆိုင်တယ်နော်ဒါမျိုးပြယူကြီးဆိုတာကိုအောင်ဆိုတာကငါးစီမှာအကူကြီးတောင်းမှုတယ်အဲသူလုံနေတဲ့ဟာတွေအကုန်လုံးလည်းငါးစီမှာသူကပြောပြီးမှသူကလုံလောက်တာငါတို့လည်းသူ့အတွက်ဆိုပြီးတော့ဒါမဲတွေလည်းလုံနေတယ်အဲလက်နှက်တွေလည်းတော့ဝယ်ဖို့တော့ကိုစူးစမ်းနေတဲ့အချိန်မင်းတို့ကိုမေကိုလိုများကအချင်းချင်းအာနာယူပြီးပြန်ဖမ်းတယ်အဘိုးပေါကြာတော့ကလည်းမင်းတို့အချင်းချင်းအာနာယူပြီးတက်ပြစ်ပြီးလက်စားဖြောက်လိုက်တယ်အခုနောက်တစ်ယောက်ခေါင်းဆောင်တစ်ယောက်ကိုမင်းတို့ထပ်ဖမ်းတယ်လက်စားဖြောက်ဖို့မင်းတို့ကြံတယ်ဟမ်ငါတို့ထောက်ဖို့တွေကဘောကပြည်သူတွေထောက်ဖို့တွေကနွားတွေမဟုတ်ဘူးတိလားအလိုမသားများတကယ်ဆောက်လို့မလို့လီးမတော့မပို့ဘူးရှင်းရှင်းလေးမင်းတို့ငတ်သိရောမကတော့မရောက်နိုင်စီပဲလင်းဝင်ဝင်ဆောက်ခွင့်မဆိုင်ဘူးအာနာရှင်ကိုတော်လာနေတာအလိုမသားများမင်းတို့သိဖို့နော်အေးငါပြောပြီးပြီငါတိကျတဲ့အဖြစ်တခုငါတို့ဘေးအေးမဘေးတို့ပြပထောင်းဖို့တွေကိုမင်းတို့တိကျတဲ့အဖြစ်တခုကိုဘေးမဘေးနိုင်ရင်အလိုမသားများမင်းတို့ကောင်းတဲ့အကုန်လုံးထောင်းဖို့ဖြတ်မှာမဖြတ်ဖြတ်အောင်လဲငါလိုက်အောင်မှာလိုက်အောင်မှာမင်းတို့စောက်
จองเลยอ่ะมันเนี่ยชาบิงอ่ะอกไลออกเปิ้ลมามันรู้ทอดปูดิบอกลงไม่ไม่เยอะๆอ่ะลงไปมั้ยเนาะอมันเนี่ย50มาชื่อไอ้นูกองเนี่ยบ่าเลยกว่าขอสงเดียวแจกกะลีงักกะลีโหลพาไปเลซ่าเผาะขึ้นโหลย่าล่ะดอลลาร์เยอะมาฮะอ่ะงารู้เลยไม่ตีหรอกดาตุอตุยมูลีอ่ะตัดบีละเปียวโหลอกูเยดิโลดิโลเว้ดิโลดิโลเว้ปิดูดิโลดิโลเล่นนี่แหละติกองเนี่ยงาโลบ้าซาเนี่ยตะดิ้นตินไล่เด้หลุดหมู่เด้อะล่ะบัดจีเด้หลุดหมู่เด้โกเวนซองมิกินหลุดหมู่เด้ตั้นสีดับบงย้ายเด้ละงาเมบ่าอูเมเมตินไล่เด้เนี่ยมาโกเวนซองหลุดหมู่หุบบีคายตัวละเลยตรุโคายเนี่ยกองว่าบะมาเลยฮะသူတို့ခိုင်းလိုက်တဲ့កောင်မကပမာလေမင်းတို့အဲ့ဒါပြအောင်ပါလေမင်းတို့កောင်နေရပါလေခိုင်းတဲ့កောင်မကလက်နဲ့အင်အားတောက်လို့လားမင်းတို့မဖမ်းရဲဘူးလားတော်လန်ရင်မှအာနာမယူနဲ့တော့ငါလိုးမသားဗျအာနာယူရဆိုတာမကောင်းဘူးအာနာယူကတော့တော်လန်နေတာနော်မင်းပြည်သူတွေဂျင်းတယ်လို့ရရပဲငါတို့တော်လန်ထောက်ဖို့တွေဂျင်းတယ်လို့မြောက်တချို့ထောက်ဖို့တွေတော့ငြိမ်ခံခံပဲငါတို့កောင်မျိုးတွေငြိမ်မခံဘူးသိလားငါတို့ညီမခံဘူးငါတို့လိုချင်တာဒီမိုကရေစီအစ်စ်မှန်လိုချင်တာအာဏာရှင်လိုချင်တာမဟုတ်ဘူးမလို့ကောင်တဲ့အခုလုတ်ပေါ်မှာဟာလာ2021အာဏာတိုင်းတော့အာဏာရှင်ဆက်ဆက်အင်ရောက်လက်ခေါ်ရတဲ့စိုက်ဆောက်ချုံမျိုးနော်မင်းတို့လုတ်တဲ့ပုံစံကအာဏာရှင်ဆက်ဆက်မင်းတို့ဆောက်ချုံမျိုးချိုးတာခေါင်းဆောင်တယောက်ကိုအာဏာရှင်ဆက်ဆက်လက်ဖမ်းရတယ်ဟလာတကယ်တကယ်မြေပြင်မှာစုံစမ်းမင်းတို့ပြောရမှာလေစုံစမ်းဟလာအကိုကြီးဒီလိုလိုရှိတယ်ဒီလိုလိုဖြစ်သွားတယ်ဒီလိုလိုကျွန်တော်ထိန်းသိမ်းထားတယ်ဟုတ်ပြီငါတို့လက်ခံတယ်အဲ့လိုပြောရင်ငါတို့လက်ခံတယ်အခုကမင်းတို့လုတ်တဲ့လုတ်ပုံကစောက်တလွဲအာနာရှင်ဆက်ဆံမင်းတို့လုတ်တယ်အဲတရင်အစားနာဖြောက်တယ်အဲတရင်မရရင်မင်းတို့ကောင်တဲ့လူသိစင်စားမဖြစ်မင်းတို့ကဖြောက်ပြစ်မယ်ဆိုတဲ့သဘောမျိုးဟလာတို့တရင်ငါတို့တွေအဲ့ပေါ်ကပြပပကထောက်ဖို့တွေကဒီခေါင်းဆောင်ကိုတရင်စာနာမရတော့ဘူးမတိတော့ဘူးဆိုလိုင်းပေါ်မှာညင်ရောမယ်ငါတို့တရင်စာဖြောက်လို့ရတယ်လီးလဲရမယ်လီးလက်တော့ဒီတော်လိုင်းရင်မှမင်းတို့ဖြောက်ခဲ့ကောင်းတယ်မနေတော့ဘူးငါလည်းတိတယ်မင်းတို့ဖြောက်ခဲ့တဲ့ကောင်းတယ်ငါတို့တက်တည်တက်တကတိကြတိကြမတိလို့တာငါတို့ကမပြောတာဒီတခါတော့မရတော့မတိရဲဆဲပါပဲတိလဲထိုင်ဆဲနေမှာမင်းတို့နေတာအဲ့ဒီပဲချမ်းကောင်းတယ်နော်တော်လန်ရေးမှာအရေးကြီးတဲ့သူတွေခေါင်းဆောင်တွေမနေဘူးပေးလိုက်ရပြီမင်းတို့အချင်းချင်းပြင်းနေတာအလိုမသားများပြည်သူကျွေးနေကြအောင်သာပြည်သူပေးတဲ့ဟာကိုယူအာဏာပြန်ယူဟမ်မင်းတို့ကောင်တဲ့လက်နက်ကင်တော်လန်ရေးမဟုတ်တော့ဘူးကြီးနိုင်ငံချင်းနော်လက်နက်ကင်တော်လန်ရေးအဲ့လိုဖြစ်နေတယ်အင်အားရှိတဲ့ကောင်ကအင်အားသေးတဲ့ကောင်ကိုဖမ်းတယ်နော်အင်အားသေးတဲ့ကောင်ကအင်အားကြီးတဲ့ကောင်ကိုပြန်ကြောက်နေရတယ်လက်နက်ရှိတဲ့ကောင်အဲ့ဒီခေတ်ကိုရောက်နေတယ်မင်းတို့ဘက်ခြမ်းကောင်းတယ်တရားတရားမနာလို့မုံတရားတွေထားအညို့တေးထားဒါမင်းတို့တော်လန်ကြီးလောက်တာဆိုငါလိုမသားများဟမ်မင်းတို့ပြောတော့တော်လန်ကြီးတွေလုံနေတာဆိုဟင်ဒီတော်လန်ကြီးမှာဟာလာခေါင်းဆောင်တယောက်ကိုဖမ်းတာအဲ့လောက်လွယ်သလားဟမ်ဘာမှအကြောင်းကြားစာမပါပဲနဲ့ငါလာပြည်သူတရားဝင်ချပြမှုပေးပြီးဖမ်းရင်လက်ခံတယ်လေမင်းတို့ကခွေးကလေးဖမ်းသလိုဟလာခေါင်းဆောင်တယောက်ယူကြီးခေါင်းဆောင်တယောက်ကိုလက်ဖမ်းသွားတယ်အာနာရှင်ကဖမ်းတာမဟုတ်ဘူးကိုယ်ချင်းချင်းပြန်ဖမ်းတာနော်အာနာရှင်ဖမ်းရင်တော့ကျွန်တော်တို့တော့မဖြစ်ဘူးကျွန်တော်တို့ကဒါတေဖို့တော့ကိုအာရက်ချိန်ပေးပြီးဒါချိန်ပေးတေလို့ရတယ်အချိန်ပေးတေရဲနော်အာနာရှင်ဖမ်းသွားတော့ငါတို့ဥစ္စာမဖြစ်ဘူးကိုယ်ချင်းချင်းဖမ်းတာကိုပို့နာလို့ပြောတာဟာလိုမသားများမင်းတို့မျိုးကတက်မင်းတို့မျိုးကတက်ပြီးလောက်ရဲသလားဟမ်တဏ္ဍခမင်းတို့မျိုးကိုတက်ရဲလေငါလိုမသားများတဏ္ဍကန်ရွာထိတ်ထိုင်နေတဲ့ကောင်တွေတော်ရဲထိုင်နေတဲ့ကောင်တွေဒီမျိုးကိုတက်နေတဲ့ယူကြီးမင်းတို့ဖမ်းလိုက်တယ်ချင်းချင်းမင်းတို့ပြန်ဖမ်းတယ်ဒါတက်တီထောက်ထားနေဖမ်းတာလေချပြလေပြည်သူတရားဝင်စာနဲ့ချပြလိုက်ငါတို့ဒီလူဖမ်းတယ်ဘယ်လိုတက်တီထောက်ထားနေဖမ်းတယ်မင်းတို့တရားဝင်ချပြပြီးဖမ်းရမှာလေတော်လိုင်းလက်မဲဆိုတော့မင်းတို့កောင်မျိုးအာနာယူနေတဲ့កောင်တွေပြောတာတော်လိုင်းရင်မှာလက်မဲတွေရှိတယ်ဆိုတော့အလဲကားပြောတာမဟုတ်ဘူးအမင်းတို့လို့အာနာယူနေတဲ့កောင်တွေပြောတာလက်နဲ့ကင်ကြီးအာနာယူနေတဲ့အဖွဲ့စည်းတွေပြောတာနော်အာနာလေးဟိုနေရာသူလေးနည်းနည်းနေရာလေးနည်းနည်းပေးလိုက်ဖင်ကောင်းကျဲရဲ့ထိုင်မှာမင်းတို့កောင်တွေအာနာယူတဲ့កောင်တွေပြောတာဟာလို့ဘူးမလားဗျ
อ่ะตัดเจียนยาเลยสอดตัวเลยอะไรลูดามูพี่ลูเลยตัดเจียนยาเลยสอดตัวเลยเจียนยาอ่ะใครเนี่ยก่อนใครเนี่ยก่อนมากับประมาณเลยอารมณ์ไม่ได้เช่นเช่นเลยไม่รู้กูตัดเจียนยาเลยมองว่าลูดามูพี่เดแต่สิไม่รู้ดับบงยาบิเตนไรเลยตัวรู้ใครเนี่ยก่อนมากับอากูประมาณเลยอ่ะพี่อะไรพี่อารมณ์ไปอ่ะอารมณ์มาทำยาอารมณ์ตอนไม่รู้ไปไหนละไม่รู้มาพันเอวดูเลยพันจีบแล้วว่าไม่รู้ปุ่มมาวะว่าไม่รู้จะเต่าดาวนู่นเฮนายเนี่ยก่อนเลยไม่รู้พันเนี่ยพันไม่รู้ทุ่งทองเนี่ยจะเนี่ยเราคงมาทองเนี่ยทายไม่ทุ่งทองเลยละลุงยิ้มมาก่อนตอนนั้นยิ้มเช่นเช่นไปใครเนี่ยก่อนก็รู้มาพันบุไอ้เดียวเปลี่ยนเลยละแต่สักกูย่าเลยละเว้ยไม่รู้ว่าก็ไม่รู้ว่าเราดันในยาจูว่าเราความพิจูตัลลุงเราทุ่งทองนี่แหละแต่เราก็กงสาวว่าเราเรารู้มาตามยาไม่รู้ว่าอาณาอยู่นี่ละเนาะเดี๋ยวแค่เดี๋ยวกูเรียมาทุ่งทองไปกูไม่ใช่กูไม่รู้เนี่ยตีไม่ยันตับไรทำไม่รู้เพราะอะไรแต่พี่มุจูนรู้มีตับไรเลยยันตีไม่เนี่ยเดี๋ยวแค่เดี๋ยวกูเจ้าหน้าเดี๋ยวกูทุ่งทองไปกูไม่ใช่กูไม่รู้เปลี่ยวเปลี่ยวเนี่ยอาณาเชียงโตลันนี่ละสู้ไม่รู้เลยไอ้เทียบเจ้าจริงๆนะกูเจ้าเบี้ยกูก้อนหนึ่งเดียวพันกันเลยเจ้าลูกก้อนหนึ่งกูนะเชื่อไหมวะเนาะไม่รู้เมียวอาจจะรู้มีพี่มาก้อนมุมส่งสารบีวาบีได้ส่งสารเนี่ยเฉยไม่ยาวกูจะรู้ปั๊บเลยบอกยาวละส่งสารบีบ้าเนาะเชื่อไหมยาวอ่ะลูกจีดีสิบ้ายาวอ่ะเชื่อไหมบ้าอันที่ก้อนนี้ลูกบ้าว่าทำยาวเนาะก่ายตัวเดียวสุดาดีลูกก่ายตัวลูกยากแต่ละมาดูละก่ายตัวเดียวสุดาเวลาลูกเดียวกูก่ายตัวเดียวพูดสิทุกคู่ก่ายตัวเดียวสุดาก็ดีลูกนี่แหละเนี่ยก่ายตัวเองไม่รู้เพ่งขานายลีตัวไหนเอาไหมไม่รู้เลยตัวไหนเชื่อตัวอาณาชิวสิงห์นารู้ได้ตัวหนารู้เลยอาณาชิวสิงห์นารู้ได้จริงตัวเว้ยแต่ท้องซ่าจริงตัวเว้ยข้อจองคู่นี่ละไม่รู้เนาะดีตัวไหนมาไม่ล่ะข้อสองคู่นี่ดาราเมนูเว่ตอนไหนมาอาจารย์เราดีท้าวูเลยไม่ยาวเพียงไม่ไม่ยาวตรงเราไม่ตีบูปีดูเรียปีเลยไม่แบบปีดูเรียสู้เลยเนาะท้าวบ้านเลยอันนี้ก็ข้อสองคู่นี่ดาราตอนไหนล่ะเมย์ไม่รู้เลยวัฒนาเอ็งยี่เนี่ยโอทอมาอามานาจีกามาอามานาตาตาลานาวัฒนาพี่ก็งาลูมาดามยาสิบปีเราจะข้ามาไม่ได้แต่ปีเราจะข้ามาไม่ได้อ่าง่าโรปักขาวกองทองง่าโรยูจีกองง่าโรหัวกองทองสุบีอ่ะข้าเต้เนี่ยตั้งแต่ได้นี่เลยกองเลยข้าอยากรู้อะไรลูกๆท้อป้ามันเนี่ยอะไรมองยาวไปแล้วลูกแรกอาณาชิวใส่หน้าลูกได้นี่ได้ไหมไอ้ได้ตาจินตูเลยสิ่งจินมาตูเนาะตัวช่วยอาณาจักรดีไซน์มันมาได้ดิฮัลโหลอาณาจักรจะส่งยี่ตัวดีไซน์มันมาได้ดิได้ท่าจริงดูเลยใส่ใจจริงมาดูตัวอะไรมากูใส่ใจจริงมาดูรู้เนาะเราดูขันท่าแกอ่ะกูก้อนสองตัวเอากูจักกลิ้งกลิ้งรูพันนวลเลยบาสามามาทุบไปเนี่ยพันไล่ดิพันเจ้าพันอะไรสุดอะไรไม่ดีอู้แต่เดินเลยไล่รู้ไม่เอาเป๋เพื่อที่จะพันนวลเลยสุดอะไรแต่เดินเลยไล่รู้ไม่เอาบาเลงารู้ว่าเมนูกองกุ้งขันไม่ยามาละฮัลโหลการู้ว่าปีดูเนี่ยยานี่นี่พี่เราเมนูเปล่าละแล้วสิงาเลปีดูไปท้าวบุรียาวเนี่ยปีดูไปเมนูเปล่าเฉยๆเลยเมนูพันเนี่ยก่อนหน้าเราเจ๊กเลี้ยงกันเลยเมนูพันไรเดเมนูว่าเมนูเมนูอาณาเชนซาลามาซาลาเมนูเมนูเชนซาบุเชื่อไปเลยเนาะถ้ายี่จีเลยทีลูกแม่แม่เชื่อไปมาคนนี้สิยาวมาแต่เชื่อไม่รู้แต่สั่งแต่สั่งยาวคนนี้แต่ละกันแล้วเชื่อไหมป้าเจ้าพานาเลยพี่เลยไปแต่เชื่องาจีมันได้ยังเลยเชื่อป้าเจ้าพานาเลยพี่รู้จริงเลยนะไม่ต้องเอามือเนี่ยพันสี่เลยทั้งทั้งนั่นเลยไม่รู้เตียวเป็นสาธุบีพันเลยอะไรไม่รู้อายุจีอะเมนูป้อนลูกไปซะอายุไปพามาลูกเมนูเต็นฮาละอ่ะอายุ
ลูกจีนเมนูเปาลูเปจ้าก็น้องเดียวกูอลูพามาสูบีเมนูเปียวท่าเดล่ะเปาลูเปจ้าพามูด้วยเมนูอเมริกาท่าเดล่ะอายุจีอะรูปพานาเลยสูบีนี่เลยก้องซองมอยาอยู่จีก้องซองตะปองสูก้องซองบูไตงาโอพานาเลยน้อดาบูไตงาโออภัยจีตะคูว่าพานไล่เดอะกูเฉยจีอะกูรู้มีเพียงมาก้องก้องมุ่นมุ่นส่งซันเนอะอภีไม่ยอกลูกกูดีไลน์บ่ยอกล่ะไลน์บ่เนี่ยกูตัดเปียวเนี่ยอะก้องတော့တယောက်ကိုဖမ်းမယ်ဆိုရင်စာထုတ်ပြီးဖမ်းရင်ဗန်ပြည်သူကို public ဘဝချပြငါတို့ဒီကောင်းဆောင်ဒီကောင်းဆောင်ဒီအမားဒီအမားလို့ကျွန်တော်တို့ဖမ်းဆီးထိန်းသိမ်းပါမယ်ဆိုတာမင်းတို့ချပြရမှာကြီးချပြပြီးဖမ်းရမှာလေအဲမင်းတို့ဒီတိုင်းဖမ်းလိုက်တယ်ဆိုရင်တော်လိုင်းရက်လက်မယ်ကြီးပဲမင်းတို့ကနော်မင်းတို့အန်ယူကြီးအမျိုးသားညို့ရေးဆိုတာအန်ယူကြီးကာဝဲဝင်ကြီးဥယျာဉ်မောကနေပြီးတော့ခေါင်းဆောင်တယောက်ကိုဒီလိုပေါက်လို့ပဲစားဖမ်းဖို့မင်းတို့တင်ပေးထားသလားဟမ်တင်ပေးထားသလားမင်းတို့ခေါင်းဆောင်တယောက်ကိုဒီလိုပေါက်လို့ပဲစားဖမ်းဖို့ပေါက်လို့ပဲစားလုပ်ဖို့မင်းတို့တင်ပေးထားသလားပြောလိုက်ရင်တော့ကဘာနဲ့ချီချီမင်းတို့ပြောတယ်ဟဲ့လားဥပဒေတို့ဘောင်တို့ကျွန်တော်တို့ကဘာမှလုံးမရတာတို့ဥပဒေနဲ့အမိုဒီလက်အောက်ကသွားရတာဒီစီလက်အောက်ကသွားတော့မင်းတို့ပြောတဲ့ဥပဒေကမင်းတို့ကိုယ်တိုင်မင်းတို့ထိမ့်သိမ်းသလားမင်းတို့ကိုယ်တိုင်မင်းတို့စောက်ထိမ့်သလားငါလိုမသားများမင်းတို့ခုဖမ်းလိုက်တာဘာစာတွေထုတ်ပြီးဖမ်းတယ်လဲအဖြေပဲအဲ့ဒါဒါမှမင်းတို့စီဝေစင်သားမနေနဲ့အဲ့လိုပြောလို့ဖောင်းထုတ်တာမဟုတ်ဘူးเนาะဒါအမှန်တရားကိုချပြနေတာเนาะเนาะတော်လန်ရေးမှာအမှန်တရားဆိုတာဆိုတာဒါဘုံငကားပြောရတာလည်းရှိတယ်အဲ့ဒါတော်လန်ရေးမှာခားနေတဲ့ဟာတွေလည်းစေဘက်ဝင်ပါလေအဲ့လိုပဲဒါအမှန်တရားပဲကျွန်တော်ပြောနေတာဒီအမှန်တရားเนาะခေါင်းဆောင်တယောက်ကိုဖမ်းသွားတယ်စာမထုတ်ပဲနဲ့ဖမ်းတယ် public ပေါ်မှာပြည်သူကိုသူ့ရဲ့အနောက်မှာရှိတဲ့ထောက်ပို့တွေဟဲ့လားသူ့အနောက်မှာရှိတဲ့လူတွေကိုဘာစာမမထုတ်ပဲခေါင်းဆောင်တယောက်ကိုဖမ်းစီသိမ်းဖမ်းလိုက်တယ်ဖမ်းလိုက်တယ်ဆိုရင်မင်းတို့ကောင်တွေကခေါင်းဆောင်တယောက်ကိုဖမ်းမယ်ဆိုရင်တရားဝင်စာထုတ်ဖမ်းရမှာလေဟဲ့လားအာငါတို့ဒီခေါင်းဆောင်တယောက်ကဟာလားအချင်းပြက်ချစားလို့တွန်လိုင်းရင်းမှာဒီလိုဒီလိုရှိလို့ဖမ်းတယ်ဒါမင်းတို့ဖမ်းလို့ရတယ်ဖမ်းမင်းတို့ကဘာစာမမင်းတို့ကမထုတ်ပဲနဲ့ခေါင်းဆောင်တယောက်ကိုမင်းတို့ဖမ်းလိုက်တယ်ဟမ်အာလိုမာသားများမင်းတို့ပြောတဲ့ MOD တို့ဟလာဥယျာဉ်မြို့ကာကွယ်ဝင်ကြီးကမင်းတို့ခေါင်းဆောင်တယောက်ကိုဒီလိုပေါ့လို့ပဲစားဖမ်းဖို့ဥပဒေထုတ်ထားသလားအဲ့ဒါအဖြေကိုငါသိချင်တာဟင်ရုပ်ကိုဖမ်းတာလဲဆိုတော့ညီရဲအကိုတို့ဒါမျိုးရွာမျိုးပြယူကြီးတပ်ပေါင်းသူရဲ့ခေါင်းဆောင်ဘူတိုင်းငါကိုအဖွဲ့စီတကူကဖမ်းဆီးလိုက်တယ်အဲ့ဒါကိုလူမသိသူမသိဖမ်းသွားတယ်ရေပြင်မှာကောင်းကောင်းမွန်မွန်လိုက်ဆောင်ကြတာဘယ်အဖွဲ့စီကမှအာတက်တေကံထောက်တာမပြဘူးမပေးဘူးပေါ့ဖမ်းသွားတော့ကျွန်တော်တို့သိတယ်။တော့ဒါကောင်တွေကအပြောက်ရိုက်ချင်လို့ဖမ်းတာဗျ။သူတို့အပြောက်ရိုက်ချင်လို့ဖမ်းတာဒါပေမဲ့ကျွန်တော်တို့လိုက်လာတယ်ဆိုတော့သူတို့သိနေတယ်ဒါကြောင့်မို့ line ကတော့စိတ်နေတယ်အာကျွန်တော်ဒီမှာ share ထားတာရှိတယ်ဘူတိုင်းကားဆိုတဲ့အကောက်ပဲအတော့ကျွန်တော်တင်ထားတယ် line ကတော့အများနဲ့စိတ်နေဒီကောင်တွေ line ပေါ်မှာဘယ်လိုပြောမလဲဟိုကြည့်နေတယ်ဒါပေမဲ့ကျွန်တော်တို့စာပို့တော့အကြောင်းမပြန်ဘူးကျွန်တော်ပြောတာကမဟုတ်ပါဘူးဖမ်းမှာနော်ခေါင်းဆောင်တယောက်ဟုတ်ကောဖမ်းနေဆိုတာတော်တန်ယုံတာဒီတိုင်းချက်ကလေးငက်ကလေးကိုမင်းတို့ဖမ်းနေဆိုရင်တော်လိုင်းရငါတို့ဘာကိုယုံကြည်ပြီးဘာကိုစိတ်ချရမှာလဲတော်လိုင်းရငါတို့ကဘာကိုယုံကြည်ပြီးဘာကိုစိတ်ချရမှာလဲမင်းတို့ဒီလိုဖမ်းလို့ရတယ်ဆိုရင်ခေါင်းဆောင်တယောက်ကိုဒီလိုဖမ်းသွားတယ်ဆိုရင်ငါတို့ဒီတော်လိုင်းရကဘာကိုယုံကြည်ပြီးဘာကိုစိတ်ချရမှာအဲ့ဒါအဖြေပဲเนาะကျွန်တော်တို့စီမှာအဲ့ဒါအဖြေတကူကအဲ့ဒါပဲတော့တယောက်ကိုဖမ်းသွားတယ်ဗျာဘာစာမမထုတ်ပဲဖမ်းတယ်ဖမ်းလို့ရသလားမင်းတို့ပြောနေတဲ့ကိုမေကိုလို့မရောက်လိုက်စစ်တက်ကြီးတော့မှာဖမ်းဝရနဲ့လက်ဖမ်းနဲ့ဖမ်းရင်ဖမ်းဝရစာရွက်ပါအကိုမေကိုလို့စစ်တက်ကြီးတော့လက်ဖမ်းရင်ဖမ်းဝရစာရွက်ထုတ်ပြီးဖမ်းတာမင်းတို့တော်လန်ရေးရဒါတော်လန်ရေးခေါင်းဆောင်တွေအခုမင်းတို့ဖွဲ့စည်းကြတဲ့အဖွဲ့စည်းတွေအကုန်လုံးကဖမ်းဝရမထုတ်ဖဲနဲ့ကြက်ကလေးငှက်ကလေးတို့လို့ဖမ်းတယ်ဆိုတော့မင်းတို့ကိုမေကိုလို့စစ်တက်ကြီးနဲ့မထူးမခြားမနာပဲဟိုကောင်ကုံကြည့်ဦးမယ်အဲ့လိုဆိုရင်ဖမ်းဝရမ်းပါတော့စဉ်းစားလေမတော်တာမှားသလားငါတော်တာကဖမ်းမှာမဖမ်းနဲ့မဟုတ်ဘူးဟလာပြည်သူကိုတရားဝင်ချပြစာရွက်စာတမ်းနဲ့ကျွန်တော်တို့ကဒီလူကိုဘာအပြစ်ဘာအပြစ်ရှိလို့ကျွန်တော်တို့ဖမ်းစီစစ်ဆင်းမယ်ထိန်သိမ်းမယ်ဖမ်းမယ်ထုတ်လိုက်လေဖမ်းလေဒီငါတို့တော်လိုင်းရေးတမားတွေခေါင်းဆောင်တွေအကုန်လုံးကလည်းသိမှမကြောက်လို့တော်လိုင်းရေးလုံနေတာမင်းတို့ဖမ်းလဲစောက်ပြီးမဆိုင်ဘူးမှန်ရင်ဖမ်းခံမှာပေါ့ဘယ်သူကထွက်ပြေးမှာလဲဟဲ့
那么些别吧，别了，就那让我要钱了。就那些些别话，你讲你有加税金的、低税金的、免税金的，还有就嘞低税金的、加税金的、免税金的。他们要熬个八卡八的、六卡的，比如买电瓶车的啦，刚上掉过，比如不如暴露白的、喷雾电瓶车的啦，超低钱的。哦，多人嘛，比如刚上掉过暴露白的、喷雾样的，所以就那说多人有不如十比多嘛，哎啦，就那刚上的多人比较多，比如阿玛卡嘛嘞，比如张伟就嘛嘞。啊，他下面独立亚各龙乌州会，你招人一批，就是招人一岗上的调不调，票多的路线，不如单位就买嘞，比如说潘路亚来说的，就是说一手对啊，别一手对路面了，招人一手多了，都多了没完了，就是说你招人一批，跟你把岗上的调不调，票多的，潘米大干那边票多的，来咱来那么多乌州人，不如单位就买来了。咕噜招球没有判的，这老表怎么判的？我判，哎，把叫判的出来，我们杀头比判的，不不的嘛，杀头比头表恰，好比就讲，拄啊路灯不，拄龙头路啊，拄啊不他们不，拄啊表没说不，恰比判的。没路光的呀，爸妈们恰表不，啊啦，他同他搂你搂的，没有人顾没顾路了嘛，跑完两把的，没路搂你的哈，跑完两把不。啊！啊，我俺老的，啊，帮我偏偏的，白路来又来呀，没得，白不是在下没得，没有来没偏，没有来怕哪多嘞？在中山路嘞，没怕没好过，我前前面没有嘞。没路过你个，我不得没了，没路走你的，没路阿拉兄到哪里的，到哪里的，上不着干的，没路广场里表你的，那些没路走你的，阿拉兄山上的以为，啊，我没路面面。没有记了，啊！我毛样嘛，路灯不出来了，公安的没见了，打来的判来的了，啊！他们也给点了，他点到了，判来的，好比啊，判来的慢的，来看的判，都罗开的高马个斑马嘞，啊！哎，都罗开来的高马个阿古斑马嘞，给，哎，没有他们也给点来的天马喏，我留在高里边罢了。都都看那些高马个爸妈嘞，啊，都都看那些高马个阿姑爸妈嘞，乖，哎爸妈嘞，哎一条没路皮，啊，多了多了一嘛，没路过呢，阿南先生生送片送没送片的，哦，好比老的，我真心嘞，第三的来看爷的，把比如都都比的比的也的撇的，如果嘞我阿南兄多那里来讲的，没路我老来来讲的下来。开那缸烧多么家喽，亲亲的，那开那缸烧多么家喽的路撇的，开那缸啊，路木也给啥嘞？开路的路撇了，哎，开那缸我们路盘嘞，爸妈嘞，开那缸我们路盘在头上啊路撇，开那缸我们起步路没标呢，啊路嘛啦，没路十点那种啊，何况我们路讲的没得钱嘛，开那缸我偷标嘞，没烧不着，被他说被其他人上干了，开那缸我们起步路没标呢。哦，阿拉到没路，我太没标呢。我刚上都要到没路，三码头被判的，没路多人呀，暴露被拉多人耶，没路把钱多人呀，谢谢你。多人有暴露被拉，起码根本没路呢，阿路没在乎。阿那些有多人的啦，喏，没路过来过，阿那有比多人有暴露被拉包骗的。没路光的，干巴嘛，特别傲的，哈啦，干巴没的呀嘛，没路特傲的，阿姐那路，你没上班呢，没出班呢，没逃班呢，没有来楼道，没路傲的了，没路光的，第六个目的没叫他吐槽了，压下不去。啊啦，把屋里嘞，没路啊，没今天打的屋里。那俺那鸡没盖，多了一万，俺那鸡没盖，俺那没得，特别说的屋里了，那屋里。哎，大妹，不带个阿路撇的，好，不带个，多人伊嘛，得给我多嘞路搞上的呀，啊，冇好的，慢慢拿，把的苦我们路，把路路，就那路呢，跑步路呢，顺路呢，就那路呢嘛，多比多嘛，路都多，路得多，啊，就那路比多呀，冇在乎，就那跑步跑的底下，冇讲，地冷的呀，冇讲，就不让我们路，
ปีดูมีหน้ามูกอะไรก่อนหน้าเดียวกูไม่รู้ว่าสามเท่าไปพานอะไรดาวอาศัยอันหน้าตรงไหมตรงไหนยี่มาเนาะมารู้ตีมามาเจ้ากูตรงไหนอยู่อันตาปีดาละก่อนหน้าเดียวกูรู้ว่าตรงไหนตีมามาเจ้าลงก่อนหน้าลงเชล่าดีกว่าอ่าเราไม่รู้ก่อนเนี่ยพาวนาทุกทอดีมาเจ้ารู้ละแต่ดีมามาเปรียบไม่รู้ตรงไหนอยู่งั้นว่าอาณาชนได้หนีละเนาะไม่รู้ใครเนี่ยกูรู้ดั้มบุกูเป็นแต่รู้ดั้มบุเรามาใครเนี่ยได้ดูเรามาฮัลโหลมีว่าได้คลีเราพาเจ้าเลยทุกท้องนั่นละเช่นเช่นเลยอติจ้าอติจ้าข้าเย่เลยพาเจ้าเลยตรงไหนอยู่ซ้อมเพียบปีจ้าตีมามาเจ้ารู้ตรงไหนอยู่ดาใครเนี่ยกองเจ้ารู้ไม่รู้มาพาบุฮัลโหลใครข้าเย่ได้รู้เจ้ารู้ไม่รู้ทุกท้องนั่นละยากจะยังชีอะอะไรไม่รู้ตรงไหนยี่มาสามพันหนึ่งหน้าบ่อ่าจะน้องรู้ด่าสามพันหนึ่งหน้านี่เนี่ยพามีด้วยไล่หมดเจนไล่ดาบโซเชียลมีดาบบางอ่าเราไล่ดีไปช่วยสลีไปไก่โก้อ่าเราอ่าทุกท้องใหญ่เมนูเมนูเชื่อมาเว้ยเมนูกูงานรู้ตรงไหนยี่สบายเจนได้อยู่ขอโทษไม่เอาอะไรอ่ะเมนูอารมณ์ใจช่วยมีทุกท้องเลยเมนูพลูขันตามเลยฮะไม่รู้ปลุกขันตามเลยจ่าจ่าเลยไม่รู้ลงเลยเด็ดตัวอะไรเนี่ยสอดได้ไปแม่ไม่รู้ลงเลยอ่ะเนาะแล้วในการอ่านายูบุเวมเซนซานเนี่ยงารู้มาทำยังงารู้ปีดูว่ามวยจะกองปีดูเปลี่ยนชอบทำไม่รู้ไม่รู้กองเลยแต่มาป้าสิเนี่ยป้ารู้ว่าเรางารู้ปีดูสิจะกองได้ยังมาเนาะงารู้มาทำยังจูบเขาละอ่ะปีดูไปเลยเขาจะปีดูเปลี่ยนมาชอบเนี่ยไม่รู้ก่อนเนี่ยฮะไม่รู้เปลี่ยนอะไรเลยสิเปลี่ยนเนาะฮัลโหลพังมาตัวละชิ้นชิ้นเลยพังมีเดียดับวงใหญ่เลยใช่ปะใช่อ่ะชูเซมีเดียวดับใจด้วยมีทุ่งทองพี่อะไรวะอ่ะงาไม่เอาอะไรเนี่ยไม่เอาอะไรเนี่ยในงานนี้ไปไม่กูตอนนี้ต้องมาในงานโชว์เดี๋ยวมาพังอะไรงานทุบไปด้วยชูเซมีเดียมาไล่ลุยงานทุ่งทองทุบพี่อะไรไม่รู้เล็กขนาดละอะไรรู้ไปกว่าไม่รู้กูพามีทุ่งทองนี่เลยแท้มาเลยยินร้องว่าตอนนี้ลูกเขยได้เยอะเลยอาเมพ่อจิ้มบุทำไมงาเปลี่ยวหรอมาเราได้เราถอดหลังเปลี่ยวเปลี่ยวเนี่ยนะอารู้มาทำยังตีมามาเจ้าลูกตอนนี้ลูกนี่ได้กองนี่ใครได้กองไม่รู้ยินพามาเลยใครได้กองกองมากับพามาเลยไม่รู้กูดับวงยาวีไล่หมดเต็มเลยเด็กงาอู้ทีนี้ไปด้วยเลยอาโมยวันในวิวดันลูดามูเพื่อลูดับวงยาใครได้กองมาพามาเลยตัวใครไอ้กองมาชี้อันนั้นไอ้กองมาประมาณเลยมาชี้รู้มาเปล่าเลยไอ้เนี่ยบิลูพายไม่รู้เปลี่ยนที่เสร็จแต่เทมาป่าวิดาอ่ะพี่ยาป่าวิดาไม่รู้บุรุษใครน่ะเลยจันโรดีลูดีลูใครน่ะว่าตัวเช่นมาไม่อ่ะนั่นเป็นเทมาตัวนั้นสอบก็แพ้กันเลยไอ้ใครเนี่ยกองมาประมาณไม่รู้มากันเลยตัวชาปยาวมาเลยบิลูแล้วใครน่ะว่าบุรุษลูกดาวก็บุรุษอันนั้นก็ทําไปเปล่าเนี่ยกูโบไดงาโอพ้านไล่เลยบาสามะบามะอเมษามาทุบไปเนี่ยอะล่ะกูยูจีข้องซ่องเดียวกูแจ็คกลีแน่กลีพ้านตัวโหลพ้านอยู่ไล่เลยมึงพ้านไล่เลยไล่หนีไปมาไล่ส่งจานะกามาอภิไม่ตีหรอกอภิอ่ะบามันไม่ตีไม่รู้เผ็ดลักษณะเผ็ดขึ้นน่ะวะฮะล่ะชินๆเลยมึงลักษณะเผ็ดไปไล่ขึ้นตัดที่ชินเผ็ดเลยไอ้ข้องซ่องไอ้ยูจีข้องซ่องเปี่ยวตัวเองงาโลมาตาเนี่ยงาดีโดเลยเนี่ยอภิบันนึกถั่วไปแล้วมึงก่อนตัวงาหนีหล่ําอ่ะอกงไทยပြောมาอ่ะมึงรู้ตีถ่าโกงเนี่ยย้ายแท้ล่ะครับโกดันแมวอะไรสิโกงโหไปบัวไอ้งาอเล้งวนเลยสวยงาอกงหลั่นทุบมามึงรู้ตนเลยไอ้อลุอานาชินสายงาแล้วอานาชินสั่งลงยาเลยชินๆเลยเนาะสัตว์ลงมึงอ่ะนาจีจันเนี่ยပြောอ่ะบะลောက်นาจีโกงเลยตนเลยเดี๋ยวเราอัดติชุยไปบีตนเลยลงนี่แหละข้องซองเตี่ยวกว่างารู้หลูไม่ပြောเนี่ยข้องซองเตี่ยวกูมึงรู้แจ็คกะลีหญ้ากะลีรู้มึงรู้พ้านไล่တယ်อ่ะพ้านပြီးတော့လက်စားဖြောက်ခြင်းတယ်ဘယ်မှာမေးမေးမေးလို့မရအောင်တင်းစားနာမရအောင်ဖုန်းတော့ line ပေါ်မှာတက်တယ်အာမေးလိုက်ရင်မနဲ့ပြန်ပြန်လွတ်မှာလို့ညပြန်လွတ်မှာလို့နေ့ပြန်လွတ်မှာလို့ဟင်တော်လိုက်ရအဲ့လိုရတာမင်းတို့ကောင်နေအာနာရှင်တက်ဆိုးတယ်အာနာရှင်တော့ဖမ်းရင်တည်ရတယ်အကောင်တော်ဖမ်းသွားတယ်ဖွဲ့ဖမ်းသွားတယ်အာနာရှင်တော့လက်ဖမ်းရင်တည်ရတယ်အာလိုမလားများမင်းတို့ဖမ်းလိုက်ရင်မတည်ရဘူးအခုလဲငါတို့တိတာမြန်နေဒါပေမဲ့3ရက်လောက်နောက်ကျသွားတယ်3ရက်လောက်နောက်ကျနေပြီအမြေပြင်းနဲ့အဆက်အသွယ်ပေးတဲ့အချိန်မှာ
แล้วตัวยี่มัวต้องยังเราเนาะจ้ามาปีเด็ดเสร็จตัวงาลูต้องยังเรามาใหญ่แต่ว่างาลูสุดดาวน์นะแต่ชีบาสิทุกเวสุดดาวน์เลยไอ้ที่เกลือตีว่าบีรูตีเต็มตีจ้ามันกันเองงาลูมาตามยามินูงาดีอันนี้มีสามมินูไอ้โมยามินูเรียนเลยอากงทอดดีอากงลามเยอะมามินูของเลยเช่นๆเลยแต่มันรู้ดีกว่าเนาะแต่มันรู้ตรงไหนมามันรู้ว่าเจ้าสาวพ่อเราละงานรู้ว่าเจ้าสาวพ่อเราละสุดละมันรู้ดีกว่าปีตุ้ยช่วยเนี่ยเราสาเลยแล้วปีตุ้ยไปเลยหาว่ามันรู้อยู่เลยปีตุ้ยไปเลยจริงจังเนี่ยมันรู้ได้เลยปีตุ้ยมันรู้ว่าฮะล่ะเช่นเช่นเปลี่ยนกูมวยเนี่ยกูเปลี่ยนชอบเลยอะไรแบบนั้นรู้ไม่ได้มันรู้พี่ยามาเขาเขาเด็กกูจะโน้ตมาดีเขาเป็นจะดีกว่าสิ่งเราพานาจะโน้ตเทนว่าจ้าแต่มันรู้เปลี่ยนอะไรปีบีมันรู้ก่อนเลยว่ามันรู้แต่แกปีแต่เพื่อนสิไม่ไปฮะล่ะมวยเราจะมีรู้เพื่อนสิจะสว่างเลยจะโน้ตมาดีอู้สุดเลยจะกล้าไปทั่วละไม่ติดอุจจาระเราของเราปูใจง่ายก็ปูเปลี่ยนมันไม่ติดอ๋อเปล่าทาอะไรอย่างเงาอะไรไม่รู้ละพอเดียวเนาะถ้าไม่ขันอุจจาระไม่ขันอุจจาระไม่ขันตีนอะไรจะได้มาเนี่ยแต่ไม่รู้เลยสิว่าปูใจง่ายก็จะโน้ตเปล่าแต่ต้องยังเราชีบีแล้วเจ้าตัวเนี่ยใช่มาแล้วตัวนกูเรียกปากาวาลาบาร์พามาเอลูโดละตัวบาปยังมาไม่ใช่เวทตัวพามาเอลูโดเลยใช่ไหมแต่โจทย์ยังเนี่ยดาบยังไม่ใช่อุจจาระจางเปล่าเลยนี่เนี่ยต้องยังเราเนี่ยเจ้าตัวเลยพังขันอะไรอ่ะเบย์พูดสิยาพังเนี่ยสุดเราไม่ตีเวเนี่ยพังขันอะไรอ่ะเลยจะโน้ตมีเยี่ยมาส่งสารเนี่ยข้าจะเราพาจะเรียนชาหน้ามาไม่ยาวและชีสข้าชีจะเยี่ยมเลยเต็งเฉาเนี่ยเลยอะไรตัวยังมูลีอ่ะยามมันนี่ยามมาจะโน้ตสิอุจจาระปูละเลยกูยี่ดิลูเว้แต่เดินปูละเลยด้วยจันโอรุด่าไล่เดไม่เป็นว่าเส้นจันโอรุแต่ยังจะพูดอยู่จันโอรุไล่เดอ่ะพี่ไม่ยาวอ่ะพี่ไม่ยาวด้วยจันโอรุดีไล่หมดปั๊บเลยปูยาวละอ่ะจันโอรุเปลี่ยวลงไม่ชีดเลยจันโอรุด่าอ่ะเมซิมาโรอ่ะล่ะคิดเต็มมีดีอาโรจันโอรุกลงปูหาเลยอ่ะตัวว่าเลยตัวตีจ่าเลยแต่ยังยิ้มจะคู่ตัวส่งงานนี่เลยพี่รู้สิตัวเต็มไม่เหมือนเปลี่ยวเลยนะเนาะอ่ะจันโอรุมองยามาด่าอันนี้ไม่ตีเลยอ่ะพูดจะพูดกันอ่ะกูจริงๆทับปูตอนนั้นอพยพสิจะคู่กันเลยดีกว่าไอ้โนบิอาอยู่จีดูไล่ปีดูพังเลยและซาเผาเราเลยนี่มีที่เด็ดตอนนั้นจะพูดจะพูดอันนี้ดีกว่าอันนั้นจะมุ่งจะรู้ว่าดาวลุติสินซาเผาไล่หมดเต็มที่เจ้าว่าแล้วที่ได้ยินกันเนี่ยก่อนหน้าเดียวส่งส่งตัวมาแล้วตอนนั้นยี่มาฮัลโหลโนบิอาอยู่จีสุราตอนนั้นยี่มาตัดด้วยเจ้าเวียแล้วโนบิเรมาที่ไม่อีรู้เลยตอนนี้หูจะกูรู้เนี่ยพังว่าเลยก่อนเนี่ยตอนนี้ก่อนเนี่ยที่ผมยังอ่าตอนนั้นใจไอ้นี่ได้กองนี่พี่รู้มั้ยพี่ดูทุกข์ไปมั้ยกองตอนนั้นออกตันซาล่ําเลยเราเราว่าเหงียนขันรู้ไม่อ่ะเหรออ่ะเหงียนขันโหปอกจาตรงอ่ะแหละจ้ามาบ่ปูตัดตาปูปอกจาปูไดงาสุดอ่ะล่ะปูปอกจาตรงอ่ะแหละดิโลเว้ยลักษะเผาะขันสิกขวยอ่ะตัดตาบ่กูเฉยๆลักษะเผาะอ่ะเรากูตะเถินซาซานานายาอะกูแหละปูไดงาอ่ะเรารู้ดามาဘူးမလုပ်ဘူးဆိုရင်တေးကြတာတခုကလက်စားဖြောက်ခံရဘူးရှိဒါကြောင့်မို့အဲဒီဘက်ပြည်သူတွေအနေနဲ့များများရှယ်ပါရှယ်ပေးပါသူတို့စီရောက်အောင်ရှယ်ပါတယောက်ရှယ်လိုက်ဗျာအခုကျွန်တော်တယောက်ရှယ်လိုက်အယောက်20ရှိမှအယောက်20လုံးရောက်အောင်မယ်အကုန်တွေ့အောင်မယ်အကုန်တွေ့ရင်ဒီကောင်လေးတက်ဆိုင်ရာတက်လာလိမ့်မယ်လိုင်းပေါ်လက်ရှင်းလိမ့်မယ်ဖမ်းနိုင်မဖမ်းဘူးဆိုတော့ဟာလားရှယ်ပြောရမယ်တယောက်လိုင်းကဖမ်းတဲ့စစ်ခွေးရဖမ်းရတဲ့ဆိုတဲ့ပုံစံမျိုးနဲ့စောက်ချိုးမျိုးနဲ့အပြောက်ရိုက်ချင်တာတော်လိုင်းရေးမှာအကျွန်တော်အတိမြန်သွားလို့လိုင်းပေါ်ရောက်လာလို့ဒါဆိုကောင်းနေအပြောက်မရိုက်သေးတာအပြောက်ရိုက်ရင်လည်းရိုက်ပြီးရောက်ပြီလားမရိုက်ရင်မရိုက်သေးလောက်ပြီလားတခုပဲဘာဖြစ်လို့လိုင်းရန်စိမ့်နေသေးတယ်အပြောက်တော့မရိုက်သေးဘူးကျွန်တော်သိချင်တာကခေါင်းဆောင်တယောက်ကိုဟာလာဒီဒေါ်လာရေးမှာအဲ့လိုကြက်ကလေးငှက်ကလေးလို့ဖမ်းလို့ရသလားအဲ့ဒါကိုကျွန်တော်သိချင်တာကျွန်တော်အန်ယိုကြီးတို့အမျိုးသားညီညွတ်ရေးကော်မတီအစိုးရဝန်ကြီးဌာနကခေါင်းဆောင်တယောက်ကိုဖမ်းဖို့အဲ့လိုမျိုးဖမ်းမတန်းနဲ့ဖမ်းဖို့အတွက်အမိန့်ချမှတ်ထားသလားကျွန်တော်အတို့တည်ကျင်တာ။ဒါကျွန်တော်တို့အာနာရှင်ကိုတိမ်မှာမကြောက်လို့တော်လန်တာလေးဗျာ။မင်းဖမ်းမနာထုတ်တော့ငါတို့ဘယ်ပြေးမှာလဲ။ပြေးစရာငါတို့မှမြေမရှိတော့ဘူး။အဲခုကောင်ကလည်းငါတို့တက်ရင်တပွဲတွေမှာလက်နက်မပြည့်စုံဘူး။မင်းတို့အခုလက်နက်ကင်ထားတဲ့ကောင်တွေကလက်နက်အင်အားကြီးတဲ့အဖွဲ့တွေကလက်နက်တွေအများကြီးရှိတယ်။ဂန်းအစ်စ်တွေ၊ဂျူဂျီမာလက်လုပ်ပဲရှိတယ်။မင်းတို့ဘလို့ကုကံမှာလဲ။မင်းတို့ဖမ်းမနာထုတ်ရင်တော့ဗော။မင်းတို့ကောင်တွေကဟာလာအာနာရှင်ဆန်ဆန်ဖမ်းသွားတာ။ဖမ်းပြီးတော့အစားအအားဖြောက်ချင်တာဖမ်းသွားပြီလေကျွန်တော်ပြောဖမ်းလိုက်တယ်လားဟလာဘာအမှုနဲ့ဖမ်းလိုက်တယ်တရင်ထုတ်ပြန်လိုက်ရေဘာတရင်စားနာမှမထုတ်
ชิ้นชิ้นเลยพี่ยาดาดูเลสาพี่เอาชิ้นลูกงานเราดียานี่ตื่นเช้าพี่เอาชิ้นน่ะรู้เมนูตัดที่ชิ้นเลสาพี่เอาไรจ้าเลยงานเราตรงนี้อ่ะอภิบาลโน้ตว่าพี่เราดีนี่ดูตัดที่ตีรัวพี่เราตัดที่ดีนี่จ้าเองดีนี่ลงงานตรงนี้อภิบาลโน้ตว่าเลยเมนูมีสารดีเมื่อกี้ที่ซีอูนุพองเนี่ยเมนูงอมีอะไรมีสารอะไรขาดจ้าจูบิโอท่าละอันนั้นเชื่อไม่ได้หรอกเลยเมนูแบบนั้นได้หรอกว่าปลาทุเรศงั้นรู้ท้อปัญหาในปัจจัยเนี่ยเมนูปีรูปยันต์ได้เลยนะเว้ยเช่นเช่นตั้งมาสมมติทุเรศงั้นรู้เลยเสร็จแล้วต้องมาได้หรอกเฮ้ยไม่เอาแรงจิตตัวเลยเช่นเช่นเลยฮัลล่ารูปของรูปสีกันมาเมนูมาไล่หนาหรอกปลาทุเรศตัวไรอ่ะเมนูพังรูปเยอะแล้วผมจนเราเยอะแล้วถ้าว่าถ้ามาฮัลล่าถ้าไม่ส่วนใหญ่สาทุบอ่ะก้อนสองเดียวเลยแต่ก้อนสองเดียวลงเลยก้อนสองเดียวอ่าจำนวนดีกองน้องดีกองน้องบาดีบาหมู่สี่ลูกจำนวนพันที่สิบสี่เลยสิบสี่ปีจำนวนอายุปีหมู่ไม่ใช่ปีหลุดไปบ้างไหมตัวเลยฮัลโหลสาธุสาธานะไม่เท่าไรเลยเท่าปีเดียวปั๊บเลยบอกเดี๋ยวนี้พันไรเลยถ้าปีวิพี่ยาเชียงเชียงเลยงั้นเราเลยไม่รู้ถ้าปีเบี้ยวจะไม่รู้ถ้าเชื่อจะอะไรไม่รู้เนาะไม่รู้กองเลยอ่ะกองน้องเดียวกูแจ็คเลี้ยงกันเลยเราไม่รู้พันไรเลยไปพ่อเสียพันลูกพันมาไม่ดีไม่รู้มวยอย่างด้วยจริงจริงได้ไม่ได้เราไม่รู้มาไม่ดีกูพี่ไม่ท้อละไอ้หลังงานรัวไม่รู้ยงจียามาไอ้ตัวเลี้ยปีโดไม่ว่าของส่งนี่เจ้าไปเจ้าเปล่าหนิเลยงานรัวไม่รู้เบายงจียามาเลยตัวเลี้ยเบรดตัวมาไม่รู้งานรัวเบายงจียามาเลยตัวเลี้ยแต่ปีโดไม่ของส่งเจ้าไปเจ้าเจ้าไปเจ้าไม่รู้ช่วยเปล่าไม่ส่วนงานรัวดีตัวเลี้ยเบียวตัวเบียวยงจียามาเลยไอ้พี่ยาชินชินเลยอายุจีเอาไม่รู้ก้อนสองเดียวกูพามุดด้วยอะไรสิยาพี่เอ๋ดูอายุจีรู้นู่นนี่อยู่สุยาลูกไอ้ยาก็ว่าอุบลีก็ก้อนสองเดียวกูพานี่ก็ใจป้อลูกไปได้จักรีเงี้ยกรีรู้ไม่รู้พามไปมันปีท่าแต่ละอะไรเอาตีจันอ่ะพี่ยาอะไรเอาตีจันไอ้เนี่ยอินเดียอะไรเรากูเป็นเดมิกุนตัดด่าแล้วอ่ะพี่ตัวสีบาลอะไรแต่มาตันเลยตั้งไหมแต่ที่พี่เอ๋ดูว่ามาอยู่ที่ไหนตัวมาโน่ตัวนั้นรู้จิมมี่กูไล่เด็กขามากูเห็นแต่มีเงินแต่ไรแต่ดูกันเลยตอนนี้เยอะกว่าเช่นเช่นเลยพี่อ่ะแล้วคุ้มสุดในบาสุวิตาเดินเดินมีก็เพียงของเจ็ดท่าอ่ะมาลูมาตามอย่างฮะใครเนี่ยเก่าผมไม่รู้ใครเนี่ยเก่ามาผมไม่รู้พันเลยไม่รู้อะกูเต้นไรแต่จะเยอะบ่เลยเยอะบ่เลยกูลงว่าตีจ้าตีอย่างใครเยอะบ่เลยสุวิโยรองไล่มาวันจะมีเปลี่ยนว่าไม่รู้ทุกท้องในเช่นไม่รู้กูเต้นไรแต่ถ้าผมอยากดูไล่มาวันกูจัดละแล้วไปพูดเสียบ้าบ้าอย่างไม่รู้เต้นไรแต่พันไรอ่าดูแลมาพันนั้นหมดพันมาใครเนี่ยก่อมากับพันมาเลยจริงๆแล้วมาเต้นฮาเลยใครเนี่ยก่อมามาบาเราอ่ะที่ก็เตี้ยทำมาบาเราเมนูใครเนี่ยเดี๋ยวมาที่ก็เตี้ยทำมาบาเราอ๋อไม่ติดอูลูเมนูก่อนเลยไม่เทเน่งากูเมนูกูพันไรเด้บูดายงาสุดท้ายก็เมนูมีบีมาอูมาชีกาสังอารุสิกุตเทนปูนี่แหละตัวเนาะไอ้ใครเนี่ยก่อมากับปามาเลยเมนูตัวนี้เนี่ยมันปามาลาวูเมนูตับปลายละฮัลโหลอารุมาดามยาอาณาจินเซนแต่เมนูทูทองอะไรไล่ตัวนี้หรอฮัลโหลเดี๋ยวก่อนไปจีเรตัลกราดัวงาอูทูตัลลูตัวเมนูทูทองเบียนี่ละอารุมาดามยาเช่นเดียวกันตั้งอยู่แล้วว่าฮัลโหลแต่แกมีจะมาอันที่ขันอันที่พี่วิจัยนะตู้รู้ดีพี่วิชาเลยนะมาอยู่เลยมาเช่นตรงนี้นี่ตรงนี้มาไม้คุยอะไรทุเลยท่ออะไรไม่เอาอะไรเปลี่ยนอะไรจะคุยมากระดูกเจนเนอร์วินเปลี่ยนอะไรเปลี่ยนเลยนะตู้รู้เปลี่ยนเลยนะไม่รู้กองเนี่ยไม่รู้เปลี่ยนมาเลยนะไม่รู้กองเนี่ยโตเลยเสียจังทุกมาไม่รู้ใจด่าเพราะว่าไม่รู้เรียใจด่าดูแทบไม่รู้มันไม่รู้เลยวันใดนี่ละไอ้เราโก้ก้อนสองเดียวก็ไม่รู้ว่าบาสามามาเท่าไปเนี่ยเจ๊กเลี้ยงงานกันเลยไม่รู้พานอะไรเราสอบเตยหนาเราตัวไหนมาเช่นเช่นเปล่าไอ้เราสอบเตยหนาอันนี้เลยไม่ใช่ไม่รู้เลยไม่ตัวนี่กูเลยไม่ตัวทำไมไม่สอบเตยหนาเราเราปีสักแค่เฉยนี่ยัดดีนี่ดีอะไรก็ว่าเลยเราปีสักแค่ตัวไหนยี่ก้าไอ้เราไปเป่าเราไปซาตัวไหนยี่ละไอ้เราตีเจ็ดละอืมเราไปเกี่ยอะไร
เฉยนี่บ่ไหวเนาะเนาะมนุษย์กูลงเลยล่ะป๊อกโลเปยล่ะตันล่ะมนุษย์อัญญูจีอ่ะอ๋อไอ้ลูป๊อกโลเปยตาพังหมดด้วยอเมกอุบัติไปท่าล่ะอานาไปหน้าล่ะนะตู้พวกงางาอภเสียตู้พังหันโลตู้ตะพังยาไปแล้วอุบัติโหมนุษย์อเมกกูไปท่าล่ะไอ้ป๊อกโลเปยตาอุบัติอานาทีนี้เนี่ยส่วนใหญ่บูไทก็อภังขันอ่ะ5แยกเหมี่ยวไปอ่ะเนาะมะเนยส่วนตะเนยส่วน3แยกเหมี่ยวมะเนยส่วน4แยกเหมี่ยวญาก็เราสิโซ่ตวยละอ่ะทีนี้เนี่ยส่วน5แยกเหมี่ยวตรุเราตู้ไลน์ไซน์นี่เราวนเยอะไอ้ไลน์เนี่ยเปลี่ยนเยอะได้กองว่าบูไทก็ไม่รู้บูไทก็โหทิ้งๆหน้าได้กองว่าเปลี่ยนเยอะอ่ะเราทีนี้เปลี่ยนสุไปไล่ไปมั้ยบ่ทีนี้บ่อะกูทีนี้ไลน์บ่ตัดละไลน์บ่มาเราไซน์นี่ได้สกาตะคงมาไม่เปียวได้อูเปลี่ยนไม่ลุดติเลยกองพ้าเนี่ยเราเราเราไอ้หม้อไล่นี่แหละไอ้ตีแก้รู้สิเนี่ยตอนไล่อ่ะอภิปันเราตะกองนี่ทุบมาท้าวเราถั่วออกมั้ยဆိုเราตอนไล่เนี่ยถั่วออกเราเปียวพี่ตะเปียวตะบ้าเปียวพี่เราถั่วออกมั้ยตอนไล่เนี่ยရှင်းเลยตอนไล่มา2คู่ไว้ရှိတယ်ဗျဟာล่ะเราตอนไล่เลิกด่าโคโลจนาเดโมคราซีอาณาရှင်ตอนล่ะอาณาရှင်เลิกแต่กองเราก็ไม่เปียวยิเสียบาสอกจองมาไม่ရှိเราตอนล่ะอำนาจยายาหมดด้วยตอนล่ะအမှန်တရားကိုပြောရဲဖို့အတွက်ဒီမိုကရေစီကိုတော်လာလိုချင်လို့အာဏာရှင်ကိုတော်လာတာကျွန်တော်အမှန်ကိုပြောရဲရမယ်ဗျာနော်ဒီကောင်ကိုမကြိုက်ရင်မကြိုက်ဘူးဗျာချင်းချင်းလေးအမှန်တရားကိုပြောရဲရမယ်သူလှုပ်ရှားလဲကျွန်တော်တို့မစားဘူးကျွန်တော်လှုပ်ရှားလဲသူတို့စားရတာမဟုတ်အမှန်တရားကိုပြောရဲရပြောပါနော်များများပြောအမှန်တရားကတိတိနေနေလားဓာကြီးကမှားမှားတယ်တိနေနေအမှားကြီးကိုအမှားဘက်ကြီးကိုမထားတာနဲ့အဲ့ဒါအလဲကတော်လန်ရဲ့အနှောက်အယှက်တစ်ခုပဲလားမှန်ရင်မှန်တယ်လို့ပြောလိုက်မှန်ရင်မှားတယ်လို့ပြောကျွန်တော်တို့ကတော်လန်ရေးမှာဒီလိုပြောမှလာကျွန်တော်တို့ကလမ်းကြောင်းကောင်းအောင်ရောက်မှာကျွန်တော်တို့သွားနိုင်တဲ့လမ်းကြောင်းကဒီတလမ်းပဲရှိတယ်ဒီချိန်မှာမှဘာမှမပြောရဲမဆိုရဲဘူးဆိုရင်တော်လန်ရေးကပြီးတဲ့ခါကျအမဲတွေပဲထွက်လာလူစုတ်တွေပဲကြိုင်ရမှာလူကောင်းတွေဒီကောင်းတွေတောက်နော်တော်လန်ရေးမှာလူကောင်းတွေဒီကောင်းတယောက်တစ်ယောက်ဆွဆွပြီးဖြောက်မယ်နောက်ဆုံးတော်လန်ရေးလက်မဲကြီးလူစုတ်တွေပဲကြိုင်ရဲညီလေးကိုကျွန်တော်တို့မသိရအောင်မှန်တယ်ကျွန်တော်စီမှာတည်နေအများကြီးဝင်တယ်။အဲကျွန်တော်တည်ရင်ရလဲဝင်တယ်။ဒါဘေးကအောက်ကညီကိုမော်တော်မထောက်ဖို့ရဲဘော်တွေကိုတော့တည်ရင်အများကြီးပို့နေတာ။အဲအကြောင်းကိုကျွန်တော်တို့အမှန်တရားကိုတိုက်တာလေ။ဟာလားရေရေကြီးပြောလိုက်စမ်းပါ။အမှန်တရားပြောဖို့ဆိုရင်ကောင်းကောရင်မော့ရင်ကော့ကောင်းဖို့ပြောစမ်းပါ။အမှန်တရားကြိုက်တော်လန်တာဗျာ။ဟာလားလိုချင်လို့ပြောတာ။မင်းအွန်လိုင်းတော့ကျွန်တော်တို့ကြိုက်လို့ကောင်းကောင်းမွန်မွန်ဆဲခဲ့ပြီးသွားတယ်။နော်အဲကျွန်တော်တို့သိကျင်တာကတော့ရှင်းရှင်းလေးခေါင်းဆောင်တယောက်ကိုအဲ့လိုဖမ်းဖို့အတွက်အယုံကြည်နဲ့အမျိုးသားဝင်ကြီးကနေပြီးတော့ကာကွယ်ဝင်ကြီးဌာနကဒီလိုပဲချပေးထားသလားအဲမင်းတို့ဒီခေါင်းဆောင်တပ်ဖမ်းလိုက်ကောင်းသောခေါင်းဆောင်တယောက်ကိုဟာလာဘာမှမသိလိုက်ရပဲလေကျွန်တော်တို့ပြည်သူထောက်ဖို့တွေကဘာတွေလဲအဲ့ဒါဆိုရင်မတို့ဘာမှမသိရအောင်လေငါတို့ထောက်ဖို့တွေပြည်သူတွေဘာမှမသိခေါင်းဆောင်တယောက်ပျောက်သွားတယ်ကွဟုတ်ပြီမတို့ဘာမှမသိလိုက်ရအောင်အဲဘာတွေလဲထားပါတော့ဗျာကျွန်တော်အခုဘူတိုင်းကမဟုတ်ဘူးဗျာဘူနဂါပဲထားတော့ဒီနေ့ရှိနေတယ်လိုက်လို့နောက်နေ့ပျောက်သွားခဏလို့ဘယ်လိုလုပ်မှာလဲဘရုတမေးမယ်ကဲမျိုးသားကြီးဆိုတာကအခုတန်သာတာဝေကြီးဒီနေ့ပဲလိုက်လို့နေညကျတော့ပျောက်သွားတယ်တည်င်းစားနာမရှိတော့ဗျာဘရုတမေးမယ်အဖြေမသိရဘူးပျောက်သွားဗျာဘရုတမေးမယ်ဘရုမမေးလို့မရဘူးရှင်းရှင်းလေးအခုလေအဲ့တိုင်ပဲကျွန်တော်တို့လည်းဒီတိုင်ပဲအခုမြေပြင်မှာလိုက်ဆောင်စမ်းတယ်တက်ရင်းမင်းတင်းလိုက်နေတယ်ဘာအဖြေမှမရဘူးခေါင်းဆောင်တယောက်ပျောက်သွားတာနော်ဒါရဲဘော်တယောက်ပျောက်သွားတာမဟုတ်ဘူးအဖားမဲ့ဆိုရင်ကျွန်တော်ပြောတာမဟုတ်ကျွန်တော်ဒါစိတ်တူလို့ပြောတာဒါပေမဲ့တော်လိုင်းမှာကျွန်တော်တို့လုံနေတဲ့တော်လိုင်းအဲ့လောက်တော့ပုံပြတ်ပန်ပြတ်ဖြစ်နေသလားစိတ်တူလို့ပြောတာကျွန်တော်အပြစ်တွေပြောနေတာမဟုတ်နော်ကျွန်တော်တို့လည်းဒါတော်လိုင်းမှာဒါတကယ်အထက်ရလူတွေအနေနဲ့ကျွန်တော်တို့ပြောတာပုံထုတ်တာလည်းမဟုတ်ဘူးဟာလားဟိုပုတ်ချတာလည်းမဟုတ်ဘူးအပုတ်ချတာလည်းမဟုတ်ကျွန်တော်တို့ကစိတ်တူလို့ပြောတာတောင်းလည်းရင်မှအဲ့လိုပေါ့လို့ပဲသာစီးမစီးဘောင်မရှိဖြစ်နေသလားတောင်းယူမှုတောင်းယူမှုဆိုတာမရှိဘူးကြီးလေနော်ကျွန်တော်တို့ဖြစ်နေတဲ့ပြဿနာအဲ့ဒါကိုပြောတာ
นูเดียวบุพานอมเลยส่วนใหญ่ละที่จันรู้ตัวนั้นเนี่ยไม่เอาอะไรสิคุยหรอกมาพานวันนั้นลาบีก็พานะเนาะพานวันนั้นทบีพานะนูเดียวพานอมเลยส่วนใหญ่เนาะจันรู้ตัวนั้นเนี่ยดันอาณาเชนออกมาพานวันนั้นแหละพานะอะกูจันรู้ตัวนั้นยี่ก้องจ่อปูตังกาลูกพี่อยู่ที่ก้องจ่อเนาะแต่เย่บ่หมดก้องจ่อปูตังกาโอพานะพามามาปาไปเนี่ยดูไม่ดีดูไม่ดีพาว่ะเอ้พวกนี้อ่ะพามาไม่ดีไม่เอาอะไรอ่ะพาน่ะพอกูจริงๆพาเลยจนตีจริงเนี่ยเปียจริงๆเลยอายุจีอ่ะดีกองนี่โป๊ะลงไปละไอ้หลูพาผู้ย่าย่าเลยสรเอาปี้ทาดล่ะไอ้อุบดิจาไม่ทุบไปเนี่ยကျွန်တော်အဲ့ဒါပဲတည်ကြတာဘာဖြစ်လဲကျွန်တော်တော်လန်ကြီးရရေးရှိသွားမှာခေါင်းဆောင်ကြီးအများကြီးရှိတယ်ကျွန်တော်ဒီမှာလာအဲကျွန်တော်ဒီလိုပဲတော်လန်ကြီးလုံနေလုံနေတဲ့ခေါင်းဆောင်ကြီးအဲ့လိုညာဘက်အဖမ်းခံဖမ်းခံလိုက်ရတယ်ဗျဘယ်လိုက်လို့လိုက်ရမလဲကျွန်တော်ဒီပြည်ပါအထောက်ပို့တွေရှိမယ်ပြည်သူတွေရှိမယ်ဘယ်လိုက်လို့လိုက်ရမလဲအဲ့လိုအဖြစ်မျိုးတွေကြုံလာမှာနောက်ဆုံးအခုတည်းကမေးတဲ့အမေးတစ်ခုပဲခေါင်းဆောင်တယောက်ကိုအဲ့လိုဖမ်းတဲ့ခါကျရင်ပေါ့လို့ပဲစားစီးလို့ပေါ့လို့ဟုတ်လားချက်ကလေးငှက်ကလေးလို့ဖမ်းလို့ရသလားဟုတ်တယ်ဟုတ်တယ်အခုအဲ့ဒီလိုလက်စားဖျောက်ခြင်းလို့ဖမ်းတာအဲ့ဒီလိုလက်စားဖြောက်ခြင်းလို့ဖမ်းတယ်ချင်းချင်းလေးကျွန်တော်ပြောတာကဟာလာငါတို့မတင်ငါတို့ဖမ်းစီးပြီးစစ်ဆေးမယ်ဟာလာစစ်ဆေးပြီးတော့အပြည့်မရှိရင်ပြန်လွှတ်ပေးမယ်ဆိုတဲ့အကြောင်း public ပေါ်စာလေးရေးပြီးချပြလိုက်တာဗျာပြည်သူတွေမြန်ဩဟာလာခေါင်းဆောင်တယောက်နေတဲ့သူတို့မတင်ငါတို့ဟာလာဘာမှဘိုးသားဖြစ်လို့အဲမေးမြန်းမှုအတွက်ခေါ်သွားတယ်ဘယ်နဲ့ရကျွန်တော်ဘယ်နဲ့နေပြန်လွှတ်ပေးလိုက်ပါမယ်အပြည့်သူတွေကိုချပြရင်ကျွန်တော်တို့နေလို့ရတယ်ဒီအစ်စေးပဲသူအပြည့်ရှင်သူခံတော့တော်လန်ရေးလောက်တာပဲဗျာမဟုတ်ဘူးလားချီမမကောင်းချီမလက်မမကောင်းလက်မပဲသူအပြစ်ရှင်ဒုက္ခံပေါ့ခေါင်းဆောင်လဲခေါင်းဆောင်အခုဟာကဘာမှမသိရပဲနဲ့ဟိုကြက်ကလေးငှက်ကလေးလို့ဖားသွားတာဗျာဘာစာမမထုတ်ပဲနဲ့ကြည့်ပြကျွန်တော်တော်လန်ကြီးရဟာလာတချို့ကပြောကြတယ်တော်လန်ကြီးရအောင်တော့မှာအောင်တော့မှာရှင်းကြည့်ပြကျွန်တော်တော်လန်ကြီးရအောင်တော့မှာတော့မှန်တယ်ဒါပေမဲ့အတွင်းမှာချလိုက်စားနေအတွင်းမှာလိုက်စားနေနေရလူတွေတယောက်တယောက်မနာလိုမှုတွေများတယ်နော်တယောက်တယောက်နေရာလူမှုတွေများတယ်ဟဲ့လားအဲ့လိုဖြစ်နေခေါင်းဆောင်မှမဟုတ်ပါဘူးပြည်သူလူထုကလုံမှန်ဝင်ဟုတ်တယ်ဟုတ်တယ်လုံမှန်မရှိဘူးဒါပေမဲ့ကျွန်တော်တို့ပြောပြီးသွားပြီတော့တချို့ကအမိခံတော်လန်ရေးအမိခံလက်မဲတယ်နာပြည်သူကိုဖားမယ်ငွေညှစ်မယ်မပေးရင်ထုမယ်ထောင်းမယ်တမယ်နင်းမယ်အဲ့အဲ့ဒီကောင်တွေလည်းရှိတယ်ဗျာတော်လန်ရေးအမိခံပေါ့ဗျာတကယ်တင့်ရင်တက်ဖို့တွေကတော့ဒီပြည်သူအဲ့ဒီလုံမလုံဘူးဗျာအဲ့ကျွန်တော်တို့ထိတ်ဆုံးတော့မလုံဘူးဒီစကားလေးပြောနေရတာလေဒါကြောင့်မို့ကျွန်တော်ပြောနေရတာအမှန်တရားကျွန်တော်ပြောနေတာဒီစကားလေးအဲ့ဒါကြောင့်မို့ဘူတိုင်းကမုံရမျိုးပေါ်ကယူကြီးဖမ်းသွားတယ်တဲ့ဖမ်းသွားတယ်အဲဖမ်းတာကိုဘာကြောင့်ဖမ်းလဲဆိုတာကို public မှာချပြပေးရမယ်အများမြင်အောင်တဲ့ဟုတ်တယ်ဟုတ်တယ်ကနော်ဘူတိုင်းကောင်ကိုကျွန်တော်တို့ရှင်းရှင်းပြောရရင်ဘာမှမသိပဲနဲ့အဖမ်းခံလိုက်ရတော့ကျွန်တော်တို့ကဒီမှာရင်နာလို့မဆုံးတာပဲဟဲ့လားအဖိုးကြီးတကူကဖမ်းတယ်ဘာကြောင့်ဖမ်းတာလဲအဲ့ဒါကြောင့်မို့ကျွန်တော်တို့ရင်နာတာကျွန်တော်တို့ခေါင်းဆောင်တွေပေါ့ဗျာဒါတော်လိုင်းခေါင်းဆောင်အတီးတီးပဲဒီခေါင်းဆောင်မှမဟုတ်ပါဘူးဟဲ့လားဘာမှမသိရပဲနဲ့ဖမ်းတာကိုရင်နာတာပေါ့လို့ပဲသာဖမ်းလို့ရသလားတော်လိုင်းရင်မှာခေါင်းဆောင်တယောက်ကိုနော်အဲ့ဒါကိုရင်နာလို့ကျွန်တော်ပြောနေတာလေကျွန်တော်ပြောတာကဟဲ့လားငါတို့ဖမ်းစီးစစ်ဆေးမယ်ဖမ်းလေစာရွက်ထုတ်လိုက် public ပေါ်ထုတ်လိုက်ငါတို့မင်းကိုခဏစစ်စစ်မြင်မြန်မှာကွာအဲ့ဒါဟုတ်ပြီဗနေရပေါ့စာရွက်ထုတ်ပေးလိုက်ခေါင်းပါတကယ်လို့တုံးရပြန်လွတ်ပေးမယ်ဟုတ်ပြီဖန်စီစစ်စစ်လို့အပြစ်ရှိတဲ့အတွက်ကျွန်တော်မင်းမဒီပိုတိုင်းကားဒီပြစ်ဒီပြစ်ရှိတော့ကျွန်တော်တို့ကနေပြီးဟာလာကျွန်တော်တို့ဒါတရားဥပဒေရအယွင်းကြီးရတရားဥပဒေရဒီလိုလိုတွားပါတွားလို့လက်ခံတယ်အခုကအဲ့ဒီတိုင်းလာတာမဟုတ်ဘူးဟာလာလူမသိသူမသိဖမ်းသွားကောင်းလေးမှာခေါင်းဆောင်တရားကိုလူမသိသူမသိဖမ်းသွားတယ်မလိုက်ရင်ဒီကောင်အစာဖြောက်အာချင်းချင်းပြောတယ်ကောင်ဒီအစာဖြောက်ဖို့ဖမ်းတာစာထုတ်ပြီးဖမ်းရင်သူတို့ကိုပြန်ခံအာလူကြီးပါဆိုမှပြန်ခံပြစ်စာလက်နက်ရှိမလားဗျအာဒါဘူတိုင်းကားဆိုတာကဒီလောက်မွေးတည်တဲ့ခေါင်းဆောင်ဗျဟုတ်လားဒီလူကြီးထဲမှာဒီတိုင်းကားလောက်မွေးတည်တာဒီတိုင်းကားပဲရှိတယ်ညာကျွန်တော်တို့အတိဆုံးကျွန်တော်တို့ရဲ့ကူမတာသူ့လှုပ်ပေးနေတာလုတ်ပေးတဲ့ဆိုတာယူကြီးကဖို့အတွက်ကိုကျွန်တော်တို့လက်နက်တွေတက်ဆင်ဖို့အတွက်ကျွန်တော်တို့ဒါမဲတွေရောင်းပေးဖို့အတွက်ကိုဒီလာပြီးတာနောက်လာတော့ကိုကျွန်တော်လုံနေတာမဲနောက်မဲကြရင်ယူကြီးမဲထုတ်ဖို့အဲလက်နက်တွေဝယ်ပေးဖို့မွေးတည်တဲ့အတိုင်းကချင်းချင်းပြောတာတိုင်းကားတာခေါ်တာမွေးတည်တဲ့အတိုင်းကဘူတိုင်းက
ตู้ตะเป้ดิเวชานะล่ะဟုတ်တယ်ရတော့ UG တွေကဘာမှရှိတာမဟုတ်အဲကျွန်တော်လည်းတွေးမှသာဘူတိုင်းကကိုကျွန်တော်တို့ကဒါလုတ်ပေးနေတယ်အကျိုးဆောင်ပေးတာပေါ့ဗျာကျွန်တော်တက်ရင်ရနေပြီကျွန်တော်တက်ရင်ရဖြစ်တဲ့အတွက်မဟာမိတ်အနေနဲ့ကျွန်တော်ကအကျိုးဆောင်ပေးနေတာအဲအကျိုးဆောင်ပေးနေတဲ့အခုကျွန်တော်တို့ဒါမဲဖွင့်ပွဲလည်းရှိတယ်ဗျာနော်မဲဖွင့်ပွဲကကိုလာမန်30ရက်နေ့မဲဖွင့်ပွဲပြီးတာနဲ့အဲမဲဖွင့်ပွဲမှာရတဲ့အကျိုးတော့ကိုသူ့ကိုကျွန်တော်တို့ဒါလက်နဲ့ခရင်ခွေပေးဖို့ရှိတယ်နောက်ပြီးတော့နောက်တမဲကြရင်သူ့နာမည်နဲ့ကျွန်တော်တို့မဲထုတ်ပေးဖို့လည်းရှိတယ်အဲ့ဒါကိုကျွန်တော်တို့လုပ်နေတဲ့ဆဲဆဲမှာဘာမှမတိရပဲနဲ့ဖမ်းသွားတာကိုကျွန်တော်တို့ကဒေါသထွက်ခေါင်းဆောင်တယောက်ကိုအဲ့လိုဖမ်းတာကိုဒေါသအထွက်ဆုံးခေါင်းဆောင်မှမဟုတ်ပါဘူးရဲဘော်တွေအဲ့လိုဖမ်းရင်ပိုဒေါသထွက်မှာဒါပေမဲ့ကျွန်တော်ဘာမှမတိရဘူးလေဗျာဒေါ်လာရေးမှာဟုတ်လားပြည်သူတွေကဘာမှမတိလိုက်ရအောင်ခေါင်းဆောင်တယောက်ကိုဖမ်းသွားတာဟုတ်တယ်ဗျာအဘူတိုင်းကောင်းကိုအမြန်လွတ်ပေးပါဆိုတော့ကကျွန်တော်တို့ဒါ public ပေါ်မှာပြောရမှာပဲမပြောလို့မရဘူးဆိုခေါင်းဆောင်တရားဆုံးရှုံးသွားရင်ကျွန်တော်တို့ညစ်နာ UG ဆိုတာကအငြင်းတမ်းပြည်သူကိုညစ်နာမှုပြီးမြို့ပေါ်မှာနေနေတဲ့သူဒီကောင်လေးလိုတော်ထိုက်တော်ဆက်ထိုင်ပြီးတနက်တိုက်နေတာမဟုတ်ဘူးဗျာ UG ကအငြင်းတမ်းမြို့ပေါ်မှာလုံနေတဲ့သူသိကျင်တာအဲ့ဒါပဲကျွန်တော်ကတော့ဟုတ်တယ်ဗျာများများရှေ့ပေးပါဒါပြည်သူတွေတိဖို့လိုတယ်ဗျာနော်ခေါင်းဆောင်တယောက်ကိုတို့လိုကြက်ကလေးငက်ကလေးဖမ်းတာအယုံကြည်နေမျိုးသားညီမျိုးရေဆိုရတာဒီတိုင်းဥပဒေပေးထားသလားဆိုတော့ကျွန်တော်တို့သိကျင်တယ်နော်ဒါကျွန်တော်ကတော့မေတ္တာရက်ခံတယ်များများရှေ့ပေးပါများများអော်ပေးပါဒါပြောလို့ရဲဆိုတော့ကျွန်တော်တို့တော်လန်ရေးမှာဟာလားကျွန်တော်ယူကြီးကောင်းဆောင်ဘူတိုင်းကားဒီပြည်သူဘက်ကိုမျက်နှာမူထားတဲ့ရဲဘော်တယောက်ဖြစ်ပါတယ်ကျွန်တော်အသက်နဲ့ရင်းပြီးတော့အာမခံတယ်ဗျာနော်ဘူတိုင်းကားတကယ်ကိုတော်တဲ့ကောင်းဆောင်ကောင်းတယောက်လည်းဖြစ်တယ်တပည့်လက်သားပေါ်မှာလည်းတကယ်ကိုအိုးစားဖြစ်တဲ့ကောင်းဆောင်တယောက်ပါအတူတက်ရင်မှာသူကကောင်းဆောင်တယောက်ဖြစ်နေတယ်ဗီဇီတိုတလက်တောင်သူ့မှာမရှိဘူးလက်လောက်ပဲရှိတယ်ကျန်တဲ့ရဲဘော်ရဲဘက်တွေအကုန်လုံးကသူတက်ဆင်ပေးတာသူပေးတယ်သူရသလောက်သူတွေးတယ်မွေးတယ်သူကတော့ဘူတိုင်းကားကနေဘူတိုင်းကားဆိုတာရှိတာဗျာတကယ်တော့ဖွတ်တိုင်းကားပါဘာမှမရှိဘူးတော်တော်မွဲတဲ့တိုင်းကားပါအဲ့ဒါကြောင့်မို့ကျွန်တော်တို့အဖွဲ့ရနေပြီးတော့မဟာမိတ်အနေနဲ့ကျွန်တော်တို့ကပူးတွဲပြီးတော့ဒါလေးကိုကူညီနေတဲ့အချိန်မှာပဲလူမတိသူမတိပျောက်သွားတာဖန်ခံရတာပေါ့ဗျာဒါပါပဲအဖြေရတော့ဒါကြောင့်ဖန်နေဆိုတော့ကျွန်တော်တို့လည်းအဖြေမတိရအောင်တချို့ကတော့နိုင်စဉ်ကိစ္စပေါ့ဗျာလာပြန်ပေးဆိုရကျွန်တော်ပြောရရှင်းရှင်းလေးလေနိုင်စဉ်ကိစ္စဆိုရင်ခိုင်းတဲ့ကောင်ကိုဖန်လေကျွန်တော်တို့တရင်ပို့တယ်အဲ့ဒီကိစ္စလောက်တော့ပါလေနော်အတူမတည်ဘူးအထက်ကခိုင်းတာအယုံကြည်ကခိုင်းတာပေါ့ဗျာအထက်ကခိုင်းလို့သူဖမ်းပေးလိုက်တယ်တော့တတ်အပ်လိုက်ပြန်လာတယ်ဒါပဲသူကအထက်ကခိုင်းလို့သူဖမ်းပေးတယ်ဖမ်းရင်အထက်ကခိုင်းတဲ့ကောင်တဖမ်းလေမေးလေအဲ့မှာထုထောင်းပြီးမေးကြပေါ့အထက်ကခိုင်းတာဘာလို့ခိုင်းတာလဲအထက်ကဘယ်သူခိုင်းတာလဲမေးပေါ့မင်းတို့ကအဲ့လိုမဟုတ်ဘူးဒေါ်လန်ရေးမှာအဲခိုင်းတဲ့ကောင်ကလက်နဲ့အင်အားကြီးတဲ့ကကျွန်တော်တတ်မလို့ရဘူးပြန်ပြစ်မှာကြောက်လို့အယူကြည်ကဘာမှမရှိဘူးလေမွဲတင်နေတော့ဒီတိုင်းယူလေးဖမ်းလို့ရတော့တဖမ်းလိုက်တာပေါ့တပြချပြမှာပေါ့အားတော်တစားကန်ထိုးကျွေးမှာပေါ့တတိရှင်မင်းတို့ထိုးကျွေးအေငါကလည်းမင်းတို့ပြန်ထိုးကျွေးမှာပဲမင်းတို့ကောင်းနေရတာတော်လည်းအေးအဲ့လိုလိုငါတို့ထောက်ဖို့မင်းတို့အဖွဲ့စီအကုန်ပူတော်တိတည်တယ်မင်းတို့စောက်ကြအောင်မင်းတို့ထိုးကျွေးတဲ့ခေါင်းဆောင်တယောက်ထိုးကျွေးငါတို့မင်းတို့အကုန်ထိုးကျွေးကြမင်းတို့ထိုးကျွေးတာတယောက်ပေါ့ငါတို့ထိုးကျွေးတစ်စင်းလုံးတော့အကုန်သွားအောင်ပဲဘူတိုင်းဘူနဂါကိုမလို့ရလို့ဘူတိုင်းကပဲလှည့်လာတာဖြစ်မယ်ဟုတ်မဟုတ်မဟာစာတွေထုတ်ပြီးရဟုတ်တယ်ဟုတ်တယ်ချင်းချင်းလေးကကျွန်တော်ပြောတာကတော့เนาะအဲကျွန်တော်တို့မျိုးသားမျိုးရေးဆိုတော့အင်ဂျီကိုကျွန်တော်ဖောင်းထုတ်တာလည်းမဟုတ်ဘူးအပုတ်ချတာလည်းမဟုတ်ဘူးကျွန်တော်လည်းတော်လန်ရေးဖို့တည်းရေးဖို့တယောက်ပဲဒါပေမဲ့ကျွန်တော်ပြောချင်တာကခေါင်းဆောင်တယောက်ကိုအဲ့လိုပေါက်လို့ပဲသာဖမ်းလို့ရသလားဆိုတဲ့ဥပဒေကိုကျွန်တော်ကသိချင်တာပါဒါလည်းကျွန်တော်သိချင်အဲ့ကျွန်တော်ကျန်တာစိတ်မဝင်လောက်အခုဒီတန်းမှာကြည်တယ်မိဘပြည်သူအားလုံးလေးစားပါတယ်ဗျာနော်အမှန်တရားကိုချင်းမြတ်လို့တဲ့သူတွေပဲဆိုတော့လည်းကျွန်တော်ယုံကြည်ပါတယ်ဒါကြောင့်မို့များများရှေ့ပေးပါဗျာနော်ကျွန်တော်မေတ္တာရက်ခံပါတယ်ကျွန်တော်တို့ခေါင်းဆောင်တယောက်ဆုံးရှုံးနေနာပါတယ်ဆိုတော့တော်လိုင်းရဲမှာတော်တော်လေးကိုအထိနာပါတယ်အဲ့ဒါခေါင်းဆောင်တွေတော်တော်များများလည်းဆုံးရှုံးခဲ့ပြီးကြအရှင်းပါတယ်များများလေးရှေ့ပေးပါဘူးနော်မေတ္တမေးတဲ့မေးတတ်တာကိုဟုတ်တယ်ဗျာဒါကျွန်တော်တို့မေးရမယ့်မေးခွန်းပဲဗျာခေါင်းဆောင်တယောက်ကိုဒီလိုဖမ်းလို့ရတဲ့ဥပဒေရှိသလားဆိုတော့ကျွန်တော်တို့မေးရမှာပဲ
เราเยอะโจโจเยี่ยมาเป็นเมกาเยี่ยบอะไรกันนกเสกอยู่นี่เลยเอาไปเลยฉันว่าเยี่ยมาเป็นยังไงจ๊ะฉันว่าแต่เดี๋ยวฉันว่าเปลี่ยนไปไหมอันบุเนี่ยกูจะยังมาเนี่ยทั่วเปลี่ยนไปไหมอ่ะเราเดี๋ยวมันจะยังไงฉันว่ามันจะยังเราเดี๋ยวเลยจ๊ะไปก่อนจ้าวจ้าวขี้กูอะไรฉันว่าต้องสั่งนี่จ้ะจ้าวขี้กูต้องสั่งนี่นี่ลูกอ่ะพาหัวจ้าวนี่ยังมาเลยจริงจริงฉันว่าจ้าวขี้กูต้องสั่งนี่ดูดิอ่ะนี่เป็นมาอแมนเดียทั่วไปจะน้องกูเปลี่ยนนี่เลยเลยอแมนเดียอะไรล่ะจะน้องกูเปลี่ยนนี่ได้ไหมอแมนเดียเลยเนาะเอาเด้อแต่จะน้องก้องน้องอยู่ด้วยก้องต้องเตรียมมือไปเยอะกว่าไปไปไปดูไปไปพันยังน้องพันวันนั้นตัวไม่เอาไหนปากกาทั่วไปมาพันละแต่กูว่าเลวอะไรปงจังอ่ะป้าลูกเปย์จ้าซีไม่ซีบองไม่ซีเนี่ยพันละเนาะอันลูกไม่ใจจะรู้ว่าอนาคตโดนอะไรสุดละก็เปลี่ยนสูงเยลูยาวฮะล่ะอนาคตสุดละก็งานที่กองที่กิจการมาเปลี่ยนเนี่ยมาเปลี่ยนไปฮะจะรู้อนาคตโดนอะไรได้เลยจ้ะฮะมาเปลี่ยนไม่สูงเยลูสูงอนาคตโดนมาแล้วเนี่ยเดี๋ยวไม่เอาอะไรเอามาเป็นดีกว่าชิ้นชิ้นเล็กๆอ่ะเยอะบ่แต่ยี่ปีมาแล้วกูจีนี่เรียนยี่ปีนั้นดูเลยป่าเองป่าไหมเปลี่ยนป่าสูบป่าแต่ว่าเจ้าเสียเจ้าไม่ชิวจะรู้ที่อนาคตโดนอะไรได้จ้ะมาจีบีไลฟ์ชมเลยมุจูบีแต่เปลี่ยนโอเคไหมเนาะแล้วกองสองเดียวกันจันโอชิ้นชิ้นเปลี่ยนไปแล้วจันโอกองสองเดียวกองสองกองเดียวสุดแล้วก็เช่าไปเลยครับมาที่ไหนล่ะกองสองกองเดียวพี่ปุ๊บจันโอจันโอมีตัวสั้นสุจิลูกกองสองกองเดียวยาวสุดแล้วเรื่อยๆอ่ะอากูรู้มีเปลี่ยนอยู่จีกองสองเดียวเปลี่ยนตัวไม่ใช่ไหมไม่ต้องไว้เสียไปแล้วกองสองนี่ตัวมันยาเปลี่ยนขันยาเลยจ้ะแล้วแต่ปูไตงาแล้วปูแต่ตาปูเป้าจ้าปูไตงาอุ้ยน้องส่งผู้ใดงานเดียวไปเจอเลยเนาะผู้เป่าจ้าก็เลยมีมิติกองนี้ก็อารมณ์ไปจนเรามาไล่เดียด้วยเข้าไปไล่เดียนะครับผู้เป่าจ้าลงมาเลยจนเราว่าไอ้เนาะว่าไม่เอาอะไรพันเนี่ยไม่เอาอะไรพันเนี่ยคือจนเรายิงวิ่งหนีไล่เดียแต่เป็นแม่จนเราอุตส่าห์ที่จ้าเลยหนีท่าอย่างเข้าขาเช่นเข้าขาเขาต้องเดียวให้เรื่องอยู่ว่าเนาะแต่จนเราว่ากูว่าเพี้ยเดียเพี้ยแต่ละอะไรเราจะรู้ข้อน้องเดียวกูอารมณ์พามุดกูปลุกไปดาวูดิทุบไปทาร่าสุดเลยเหรอจะรู้ปีเจเนี่ยอันนี้อันซูจะรู้พิชินไปบ้างอารมณ์อูดิไม่ชีวะอูดิสุดเลยเหรอจะรู้ชีเดียวสุดเลยชีเดียวกูยังไม่ชีเลยไม่ชีกูจะรู้ตามีเพียงท้าวบุรีมีเพียงเย่บุรีตีเจเนี่ยอันนี้อันซูพิชินไปบ้างเนาะอันนี้อันเชื่อไปทำอะไรก่อนในที่ยาวอะไรก่อนได้ละเลยจะรู้อารมณ์ไหลลุ่มไปบ้างเราได้บีเราแต่พอไม่เจ้าอย่างจะรู้เทฟเจเนี่ยจริงๆอารมณ์ไทยมีจังหวะเปลี่ยนจังหวะอารมณ์ลุ่มลุ่มไล่ลุ่มเปลี่ยนอะไรไปอู้ด่าผิดมาผิดนี่มาผิดไม่ได้หรอกจังหวะที่ไล่ลุ่มมีจังหวะเซนี่โซนี่เปลี่ยนเนี่ยทีแรกก็จังหวะเปลี่ยนอะกูบูบ้าจ้าปีเดียวนอกเดียวบูบ้าจ้าปีเดียวนอกเดียวบูไดงาสุดยอดกองบูไดงาผมพิมพ์มาถ่ายบูไดงาตรงนี้ลุงที่ตุ้มที่ทานาอะกูผิดได้เจ็ดนะบูไดงาวันที่กองนี้ซาเลยอะกูจังหวะပြောနေတာဒီဟလာကျွန်တော်မုံရယူကြီးတက်ပေါင်းစုရဲ့ခေါင်းဆောင်ဘူတိုင်းကားကိုဒီကောင်လေးဟလာလူမတိသူမတိဖမ်းထားတယ်ဘယ်အဖွဲ့စီကမှမတိရအောင်လူမတိသူမတိဖမ်းလိုက်တယ်အစ်ခွေမရောက်နိုင်ဖမ်းလာဆိုစစ်ခွေကမဖမ်းဘူးကြာကို့အချင်းချင်းဖမ်းထားတယ်ထိမ့်သိမ်းထားတယ်ဇိုင်းတုံးနေတယ်ပြန်မပြောဘူးဒါပဲကစစ်ခွေဖမ်းရင်တော့အတိရတာပဲအဒီကောင်လေးဖမ်းလိုက်တယ်အကူဖွဲ့စည်းတကူကထိန်းသိမ်းလာတယ်ဖမ်းလာပြီးတော့သူ့ဖုန်းကိုယူသုံးနေတယ်ကျွန်တော်တို့ပို့တဲ့အချိန်မှာစာပို့တယ်ဘာလို့ပို့လဲဆိုတော့သူတို့ဘက်ကအကြောင်းရင်းတကူတော့ထွက်လာတယ်ဗာလဲအဲ့တော့3,900ကျော်ပြန်ပေးဆွဲကိစ္စနဲ့ပတ်သက်ပြီးတော့လေကျွန်တော်ပြောတာက3,900ကျော်ပြန်ပေးဆွဲတဲ့ကိစ္စကဘူတိုင်းကနဲ့တခြားစီပဲမပါဘူးဆိုတော့သူ့အထက်ကခိုင်းတာအန်ယူဂျီကခိုင်းတာလေမုံရွာယူဂျီတပ်ပေါင်းစုဘူတိုင်းကားကိုဖမ်းထားတယ်จอมูผู้ตั้งเก้าพันเนี่ยเอาไปสิมาตีลูกจันโอ้ดีบ้านนี่ด้วยจันโอ้ส่งสัญญาณไปยี่ปีมาจันโอ้ไล่ปีด้วยส่งสัญญาณไปว่าไปทำไปไม่พี่ไม่ยอมกงลงอ่ะโอ้อีดีอีเดียร์พี่นี่เลยจ้ะโอ้ทายิงอ่ะรู้ตัวเลยลูกเอาไปกองไปเล็บพามาเลยวะจ้ะชิ้นชิ้นเปลี่ยวไว้โอ้พอมากองยี่ยี่เด็กกองอาชีลูกละเจ้าเนี่ยอาณาชิมเจ้าเนี่ยเหรอจ้ะด่าบ่ကျွန်တော်ပြောတာကဘာလို့အာနာရှင်ဒေါ်လာနာလေးပေါ့ဟုတ်လားအပြည်သူပေးတဲ့
นักอาณาชิมตอนนั้นว่าอาณาจูบมโหฬารเราเราไม่รู้ก่อนอะไรละเนาะปีดูปีได้ช่วยเนี่ยจานเลยจีจีตอนนี้เดี๋ยวอาณาชิมเราดีกูมีกูรู้ไม่เอาเลยอาณาชิมตอนนั้นว่าไม่รู้ตัดสินไปได้ละเนาะอาณาชิมตอนนั้นว่าตัดสินไปได้ไม่รู้อาณาจูบไว้ไปได้ละมโหฬารเราไม่รู้ก่อนอะไรละเนาะเราปีดูเรื่องก็เราว่าไม่รู้ตัดสินไปได้จีกาออทูพันนัดตอนนั้นเนาะก็เราง่ะอาณาชิมตอนนั้นว่ากูมีกูรู้ไหมมนุอาณาอยู่บ่มโหฮู้เนาะอะกูมนุอาณาอยู่ไล่ตาเราข้องๆนี่ตลอดๆไปไล่อ่ะอะกูตะหยองน้อตะหยองมนุไม่ติดมาตาพ้าไล่เด้ฮล่ะเราตองไม้ก็อยู่จีนี้ตะหยองเลยมนุพ้าหน้าเด้ตะหยองแท้บ่ฮู้ข้องๆตองเย่บ่นี่อยู่จีนี้แล้วพ้าหน้าเด้มนุอาณาอยู่นี่อืมเราปิดูดิช่วยได้ตาเนี่ยมึงรู้ปี้ได้ตะหนัดดิจีซันนี่ก็กูไม่กูรู้ไม่เอาอะไรกูตัดไม่รู้เนาะมึงรู้อาณาอยู่โกด้วยย่อตะหนัดสู้อีปี้ไอ้ตาไม่หุบอืมแต่ช่วงว่าปิดูช่วยได้เราซ่าเลยฮะล่ะปิดูปี้ได้หาอยู่เลยปิดูปี้ได้ช่วยได้เราซ่าเลยอ่ะปีรู้สิอาณาสันสันอาณายูสันสันเว้ยหละโหณีไล่แม้นาโหลเว้ยอ่ะโลมาตาเนี่ยไต่ปวยแล้วตะปวยไม่ไต่กูชิปวยแล้วตะปวยไม่ตั๋วอืมดีเจดีนี่ดีเจนี่ตะแนจี้ไก่นะตะแนเปียงเนี่ยจีซันตะท่องไม่ถั่วได้กูมีกูโลมาရှိတယ်เนาะทีนี้ทีเฉยนี่มึงรู้ตะยินตะพั่วนี่เลยมาอาณาชินโหปี่ตูว่าอาณาชินตนละโมไปไล่ได้ตะนัดนี่แท้อ่ะเปียงเนี่ยจีซันตะท่องไม่ถั่วได้กูมีกูรู้มาแล้วสิแต่เปียงท่องปิดนี่ได้ข้องส่องนี่จ้ะတော့มึงรู้อัจฉินพ้าเนี่ยหลุไม่ติดตูไม่ติดหลุไม่ติดเผ่าปิดมั้ยซะตะกองนี้ไอ้တောင်ဝင်อ่ะဘယ်သူစီมาရှိတယ်ဆိုတော့ထောက်ပို့တွေရဲ့ခေါင်းပေါ်မှာတောင်ဝင်ရှိတယ်။အထောက်ပို့တွေကမြေပြင်မှာအကုန်သိတယ်။ပြည်သူတွေကလာမသိဘူး။ဒါပေမဲ့ပြည်သူတွေကသူကြားယုံမှာကြားတာတရင်အခြားကမသိဘူးဟဲ့လား။သူထောက်ပို့တဲ့သူတယောက်ကဘယ်ကိုပို့လဲဆိုတော့ထောက်ပို့တွေကပို့သိတယ်။အဲ့ထောက်ပို့တွေပြောတဲ့စကားနဲ့တက်ရင်ကပြောတဲ့စကားတူတူပဲ။အဲ့ဒါအမှန်တရားတွေ။အဲ့ထောက်ပို့တယောက်တယောက်ကဒီစကားကိုပြောနေပြီဒီလိုဒီလိုပြောနေအဲ့ဒါအမှန်ထွက်လာအမှန်တရားလေဘလို့ကငြင်းလို့မရဘူးနော်ဘာလို့ကအာနာရှင်ကိုတိုက်နေတာအခုပြောနေတာကလည်းကျွန်တော်ဖောင်းထုတ်တာမဟုတ်ဘူးကျွန်တော်ဒေါသတော်တော်ထွက်နေတာชินิပြောရင်ဒါကတော့ကျွန်တော်ဒီတိုင်းပြောနေတာကျွန်တော်အဲ့ဒီကောင်ခေါ်ပြီးတော့မျက်နှာချင်းဆက်ဆိုင်ပြီးစောက်ခုတ်အဲ့လိုမျိုးကျွန်တော်ပြောချင်တာနေပြီးတော့ရှင်းတော့ကျွန်တော်ဒီလိုပြောနေရတာကိုပေါင်ကိုပေါင်ကိုလှန်ထောင်းနေရလို့ကျွန်တော်ပြောချင်တာအဲ့ final ကောင်ကိုတိုက်ရိုက်ကျွန်တော်အဲ့လိုပြောချင်တာမျက်နှာချင်းဆိုင်ထိုင်ပြီးတော့ကျွန်တော်အဲ့လိုမျိုးပြောတာဒါအချင်းချင်းပြဒီဘက်ကကိုပေါင်ကိုလှန်ထောင်းတာနဲ့တူတူပဲကျွန်တော်ပြောနေတဲ့စကားလုံးနေတာအမှန်တရားလေခါတော့ခါမယ်ဆိုတော့ဒါကျွန်တော်တို့ဒါဘုန်းကားကိုတိုင်းလည်းပြောဘူးလေတော်လိုင်းရင်းမှာအခါကျွေးတဲ့ခြိုးတယ်လို့တချို့တည်းကအခါကဆေးဘက်ဝင်တယ်ဆိုတာအဲ့ဒီလိုလေတိမာပါဗျာဟာလာကျွန်တော်တို့ဒါဒီကိုပုံလင်းလင်းတော့ပြောလိုက်တာပဲဒါကျွန်တော်မုံညင်လေမုံလို့ရပါတယ်ချစ်ချင်တယ်ချစ်လို့ရပါတယ်ကျွန်တော်တို့အမှန်တရားကိုချပြလိုက်လားဒီမှာရှိတဲ့မိဘပြည်သူတွေနေနေကလည်းများများလေးရှယ်ပေးပါများများလေးပြောပေးပါဗျာနော်ပူတိုင်းကအဖန်ခံထားရတယ်ဒီမတိအဖွဲ့အစည်းကဖန်ထားရတယ်ဟာလာအခုချိန်ထိဗာတရင်စားနာမှမရဘဲနဲ့တကောင်ထင်းထင်းထားတယ်ကျွန်တော်တို့မပြောရင်ဒီကောင်းဆောင်ကပျောက်သွားမှာနော်ကျွန်တော်တို့ကဒါတီတူတွေကိုကျွန်တော်တို့ကချပြတာပဲเนา
อันนี้วันนี้เนี่ยจะเราลงกุ้งยี่บาทอะไรอยู่เราไหนมาละอันนี้อารมณ์เพียวไอเชื่อไม่ได้บ้างเราเชื่อไม่ได้ก็ยอดตัวไอ้เจ้าไม่เชื่อไปเนี่ยเจ้าอยู่กูไม่เชื่อไปจริงหรอมาแต่มาเต็นอะไรมาอีกโปรไฟล์มาตัววิโรเชื่อไปรู้ยาวาเลยเนาะไอ้มาอีกที่มาเจ้าได้มาอีกเต็นหาบาเลยไอ้มาแต่เชื่อไปรู้ยาวาเลยเนาะเจ้าไม่เชื่อไปเลยพิจารณาไม่ชิวเจ้าอยู่มาก็เลยพิจารณาไม่ชิวไอ้มาอีกเต็นอะไรโปรไฟล์มาปูไดก้าเย่โปรไฟล์เนี่ยป่าเลยปุตตังกาโอมีมติปุโรหิตก็ฉิ่งๆพ้านหน้าเลยสรเอาอำมาตย์เดียวอำมาตย์เนี่ยตื่นหาได้ภิกขุนี่ตื่นหาได้อะนี่มาตั้วပြီးတော့แชร์ไปบ่าเนาะอำมาแชร์ไปบ่าเปียเนาะอำมาแชร์ไปบ่าเมียๆเลี้ยวแชร์ไปบ่าเปียชิ้นๆပြောว่าอย่าก็อ่องตวยတော့ละมีอีတော့ဟာล่ะอยู่จุโรกบ่าปอกเนี่ยเราโนปยาอยู่จีกองซองปูไดงาตะหยอกอ่ะอนิมติอพละเปพานาล่ะกบ่าไม่จ่ออู้ส่วนတော့ตอนนี้ก็ตลอดเลี้ยวซินซ่าได้อ่ะเว้ยตอนนี้ก็เราดอดาให้ถอยอ่ะม้านี่ป่าตัดเลยนะเราเนเน่แท้งน่ะแล้วกูก็ပြောให้ช่อไล่ပြောให้ช่อไล่ပြောเนี่ยအဲ့မှာပါတယ်ဆိုရင်မလို့မိုးရွာကဟလာပတ်ကပါလို့လာပါလို့ခေါင်းဆောင်တွေပိုင်ပါမယ်အဖွဲ့စည်းတွေပိုင်ပါမယ်အခု line ပေါ်မှာကြည့်နေတဲ့ခေါင်းတွေပါလိုက်မယ်ဟောတခုတော့အကြောင်းပြန်ပေးကွာမင်းတို့အယူကြီးနဲ့အမျိုးသားညီညွတ်ရေးအစိုးရနေပြီးတော့မင်းတို့ကိုပေါ့လို့ပေးတာဖမ်းဖို့အတွက်ဥပဒေထုတ်ထားသလားအဲ့တော့တည်ကျင်တယ်ခေါင်းလက်တက်ရှင်းအပြည်သူတွေနဲ့အဲ့လိုပြောရတာဟိုအပြည်သူတွေနဲ့စိတ်ဆင်းရဲစိတ်တက်ကြပြောချင်ဘူးအမှန်တော့အပြည်သူတွေစိတ်ဆင်းရဲမှကြောက်တယ်အော်ဒီလိုရဲ့စိတ်ချင်းစိတ်တက်ကြမြင်တယ်ငါတို့ဘုမာဒီလိုရဲ့တည့်ရတိုင်းစိတ်မရောက်ခင်ညတာအကုန်တတ်တာအဲ့ဒါကြောင့်မို့မမပြောလို့မရတော့ပြောမှရမှာမို့လို့ကျွန်တော်လည်းတက်လာတာအနေထားပဲဒီဘက်ပြည်သူတွေနဲ့ဝိုင်းပြီးတော့အဲ့ဒါ share ပေးပါဗျာနော်ကောင်းဆောင်တယောက်ပျောက်သွားတယ်ဆိုတာတုံတုံစကေးမဟုတ်ဘူးလားเนาะကောင်းဆောင်တယောက်ကိုဖမ်းလိုက်တယ်အာဖမ်းထားတဲ့ဟာကဖမ်းလိုက်တဲ့သူကအပြောက်ရိုက်ထားတာဆိုတော့တုံတုံအဖွဲ့ကတော့မဟုတ်ဘူးတုံတုံအဖွဲ့စီကဖမ်းလိုက်တာမဟုတ်ဘူးအဲ့ဒီတိုင်းမှာလက်နက်ကင်အဖွဲ့စီကြီးကြီးကနေဖမ်းထားတာသူအာဏာပြီးတဲ့နေရာပေါ့အာသူအာဏာပြီးတဲ့ဆိုတော့ကောင်းအောင်ဖမ်းထားတာလှုပ်ရင်မင်းတို့ကဖမ်းမယ်မင်းတို့ကတိုင်မယ်ဆိုတော့ကောင်းလို့အာဏာရှင်စံကောင်းအောင်ဖမ်းထားတယ်အဖြေပဲအဲ့ဒါကျွန်တော်ပြပြမှာစုံစမ်းပြီးသွားပြီအထေမထွက်ဘူးအကုန်လုံးကနေနေတယ်ဗျာမေးတဲ့ခါကျရင်ပြောချင်တယ်နေနေတဲ့ပုံစံမျိုးအထေမှမထွက်လာဘူးအဲအကြောင်းကိုကျွန်တော်တို့ကလိုင်းပေါ်တက်လာမင်းတို့လိုင်းပေါ်တက်ပြီးပြောမှပြောမယ်ဆိုတော့ကောင်းလေဟိုတို့လိုင်းပေါ်တက်လာတယ်အာပြည်သူတွေကိုချပြတယ်ဒါစိတ်ဆင်ရဲဖို့ပြောတာမဟုတ်ဘူးပြည်သူတွေကျွန်တော်တို့ကဒါဖို့ကျွန်တော်တို့ဖို့မထုတ်နိုင်တော့လို့ပြည်သူတွေကိုအမှန်တရားကိုဖို့ထုတ်ခိုင်းတာဗျာစစ်ကူတောင်းတာပေါ့ဗျာကျွန်တော်တို့ဖို့ထုတ်လို့မနိုင်တော့ဘူးမနိုင်တော့ပြည်သူတွေကိုစစ်ကူစစ်ကူတောင်းလိုက်တာအဲကျွန်တော်တို့ကူပါအောင်ပေါ့စစ်ကူပေးပါအောင်ပေါ့ဒါငွေအားကူခိုင်းတာမဟုတ်ဘူးကျွန်တော်တို့ကဖုန်းလေးပေါ်မှာဟလာဆိုရှယ်မီဒီယာပေါ်မှာแชร์ပေးလိုက်ရုံနဲ့ဒါမှကျွန်တော်တို့အကုန်သိရပြီဗျာနော်တယောက်ကိုတစ်ပေါက်လောက်แชร์လိုက်တာနဲ့ဒီမှာကြော်သွားပါလေပေါက်သွားလိမ့်မယ်အဲကျွန်တော်တော့แชร์စာမလို့ဒီမှာမကန်အေးတင်ထားတဲ့အကောင့်မှာအဲအဲ့မှာသွားပြီးတော့แชร์လို့ရတယ်ဗျာနော်အဲကျွန်တော်ဒီမှာ link ထောက်ပေးလိုက်မယ်အမှတက်ရှိလို့ရတယ်အမှတင်လာပြီလားကျွန်တော်ရောက်တော့မပါဘူးအမှတင်လာပြီလားကျွန်တော်တို့ကနာမည်ကြီးဖို့မဟုတ်ဘူးကျွန်တော်တို့ရှင်းရှင်းပြောတာစိတ်နာလို့တက်တယ်ပြောလည်းမပြောချင်ဘူးဘာဖြစ်လို့ဆိုပြည်သူတွေရဲ့ကြားထဲကိုရောက်သွားတဲ့ခါကျပြည်သူတွေကဒီကောင်းလေးပါကောင်းလေးလဲအဲလိုစိတ်တက်ကြမှာကြောက်လို့ကျွန်တော်တို့မပြောတာမပြောလို့မရတော့ကျွန်တော်တို့တိခံခဲ့ပြီးသွားပြီမျိုးတိတ်ခဲ့ပြီးသွားပြီမနိုင်တော့ဘူးဗျာနော်ကျင်းကဟိုဓာတ်ကိုဓာတ်ချင်းတနက်ကိုတနက်ချင်းရှင်ရမယ့်ခစ်ကိုရောက်သွားရှင်ပါပဲကျွန်တော်တို့ကတော့အာနာရှင်ကိုပြန်တိုက်တာအာနာရှင်ကိုတော်လာတာအာနာရှင်ကအာနာရှင်ဆက်ဆက်ပြန်အိုးချုံးမယ်ဆိုတဲ့တရားမျိုးမလာနဲ့လက်မကောင်ဘူးချပါနော်အားလုံးဒီနေ့တည်းဆိုရင်ဘိုတိုင်းကားကအဖမ်းခံရတာ၅ရက်ရှိပြီဗျာနော်၅ရက်ရှိပြီကျွန်တော်တို့ဘာတဲ့ရင်အစနာမှမရသေးဘူးဒ
ทำไมฉันรู้ตีด่ากันพอจะพูดกับพานาเลยตู่ไล่มาอุดเจนเลยทำไมแม่มีอะไรเนี่ยฉันรู้สาบูเราเปลี่ยนมาเปลี่ยนมูเปลี่ยนให้เลยแต่จู่ปรมาจารย์ก็เลี้ยงยองนี่ก็เปลี่ยนเลยทำไมแม่ตู่ไม่เข้าหูเปลี่ยนพานาเลยก็ออกเปลี่ยนตู่พานาเลยพูดสิตู่พงศ์อยู่ตรงนี้เปลี่ยนเลยตู่ไม่เข้าหูฉันรู้ตู่ว่าบาเยเลยสิว่ามันเปลี่ยนใจเปลี่ยนอะไรไหมเปลี่ยนสุไลไหมสุไลปงศ์นั่นดูเนี่ยตู่เยียร์อะไรทำไมแม่ดีนี่ไม่ยาวละดีกูไอ้ฉันรู้นี่เนี่ยช่วยนะก็ฉันเราดูว่ามันเลวอย่างที่กองนี่เลือดซาเผาหมดฉันเราเจ้าเลยอะไรจังว่าฉันเราไล่หมดจะเปล่าละเช่นเช่นเปลี่ยนตั้งในยาวีเขาเดี๋ยวฉันเราเช่นเช่นตั้งในเช่นเช่นเลยอาณาเชียงเปลี่ยนตั้งแต่มาสามไม่ยอมจีนี่ฉันเราอาณาเชียงสามแล้วก็มาทำอย่างฉันเราตั้งมาเนาะไอ้ไม่อาณาเชียงอ่ะอู่อ่ะเราตั้งเลยจ้าฉันเราอู่เลยก็จะเราอาณาเชียงสามแล้วก็ฉันเราตั้งมาฉันเราอาณาเชียงได้ละเช่นเช่นเลยเนาะกูมีกูรู้เมียวได้เนี่ยละกูมีกูรู้เนาะนั่นแม้แต่เสียยามากูมีกูรู้เมียวอะไรกูได้เนี่ยละกูมีกูรู้สุขุยเมียวจันโอรสได้เนี่ยละเชื่ออาณาชิมได้เนี่ยละอภิปรายกูว่าเสียรู้เสียดีเสียรู้ทั่วปีก่อนเลยรู้มาได้ต้องไรได้จะเล่าเลยอ่ะไปเลยบอกได้เชื่อรู้เลยจะเล่าเลยอ่ะฮัลโหลรู้มาได้ไหมอ่ะไปเลยเลิกกูไปเลยบอกไปเลยสานาดูไปกายากายาเนี่ยจะลาอยู่ฮะล่ะจะลาไปยังเปลี่ยนโมเดลเชนรู้ไม่ยากอู้ไอ้ลูกไม่ลาตัวได้แล้วก็เล็กกว่าเปลี่ยนไหนเปลี่ยนโมเดลนะจะเว็บโมเดลนะเปลี่ยนโมเดลนะดูไปกายากายาเลยเช่นเช่นดิโอเคโอเคดิลาวไปโอ้ยตัวบีเทนนะก็เราจะโน้ตได้ดาวเจนนะก็รู้ถ้าสมัยนี้นะจันโอ้บูตานิงาโอ้ตุกองนี่พันนี่มีที่พอดีพอดีพันอะไรจันโอ้รู้ว่าถ้าเช่นเช่นเปล่าวันถ้าโอ้สุสานมีอะไรมาป้าวเช่นเลยถ้าเช่นเช่นเปล่าตุกอัตอันนี้โอ้จันโอ้รู้ช่วยโอ้จันโอ้รู้ด่าไล่หมดจะเปล่าวันจิมชิบาร์เลยนะเนาะที่นั่นเนี่ยจันโอ้มาเปล่าจิมาโอ้จันโอ้มีจิมาสมัยบีว่าบีตีจามจีอะไรผิวไม่ยาเลยด้วยจันโอ้รู้ปั๊บลีบวันนี้ตีดูกุญแจหน้าต้องไล่ได้เลยเนาะมันยาลีเชแล้วยังเชื่อเรื่องเบบ้าแบบเนาะที่ดูในเนี่ยจะโน้ตได้เรื่องคุณยิบเบบ้าตัวนั้นยังมาเนาะเขาเดี๋ยวแบบป้าก้าป้ามาบอกกันตัวคลีรีบุตรเราใช้ปูเสียมาลงเขาเดี๋ยวแบบที่ก็ไอ้ป้าก้าป้าเนี่ยลาป้าอาณาอยู่เนี่ยแบบไอ้เดี๋ยวมาจ้ะอาณาอยู่เรื่องของนี่ชี้เนี่ยจะโน้ตว่าอาณาอยู่เรื่องของเชี่ยมาแบบไอ้ดาพี่มันเนาะบูดังก็เปลี่ยนรูปลายเนาะตียามแบบไปกองอาณาอยู่เลยสุดเนาะพี่มันเนาะตียามาโอเคป่ะเนาะถ้าอารมณ์เลยตัวเลี้ยวตีว่าวิพีเดตัวตีจริงนะเนี่ยจริงจังเราไม่รู้ยังเลยเนาะจังเราพีไปไหมตีจริงเลยไม่ตีจังเราเยอะเปลี่ยนเลยไอ้แบบตีจริงอะไรจริงไม่ละวะจังเราพีไปบ้างไหมป้ากับป้าไม่บอกเลยนะคดีดูแลดีดูต้องใส่มาปูยามาลูกเขาเตะแล้วเนาะป้ากับป้าเราไม่บอกเลยนะจังเราดีดูเลยอะเราที่โอ้ผู้บินตัวการมาที่บูอายุจีดีเลยอีเซเบอะกูปากาบ้าปอลามาฮะล่ะโอ้เป็นยาลูตั้มบูพี่เปียงนี่อะปากาบ้าไม่ปากาบ้าไม่ตีอยู่แต่ก่อนตั้งลูตั้มมันไม่ตีอย่างนี้ท่าเลยบอกเปล่าชีพปากาบ้าเชียวไอ้จ่าเลยมาตู้ตู้ทุเรงเอาตู้ทุเรงตู้ตัววิเชียวเลยเอาตัววิเชียวเลยชิ้นชิ้นนี่ไปเชียวเนี่ยปากาบ้าอะมาอะไรก่อนเลยชิ้นชิ้นตู้ทุเรงเจ๊ข้าจริงจริงตู้ทุเรงเนี่ยโอเคป่ะตามยามไม่กินดีเลยเปล่าไม่รู้ยาเลยเปล่าเนาะจันโอ้ไม่ไม่กินไม่ไม่รู้จันโอ้ไลน์เซนออกไปเปล่าเดี๋ยวมาลิ้นชาราบีเลยเปล่าเนาะมาลิ้นชาราบีเลยปุ๋ยง่ายพังขันอะไรสุดเลยจะเทมาเปล่าไอเทมาก็ลงนะไม่ต้องไม่อยากก็ลงมาป่าวเลยเปล่าเนาะโอเคป่ะเดี๋ยวดีดีเลยเลยคิดดูง่ายเทมาเลยเปล่าเนาะกู想不比我呀โอเคว่าอาบามยาตีจินดีเลยนั่นสิเชียวตีจินาไม่รู้ยาบาลเลยเนาะฉันเอาว่ากับพี่บุเซนเทมาเลยตีจินาไม่รู้ยาบาลเลยฉันเอาอาณาเชมาพูดอะไรปีตัวเนี่ยนามบุระปีตัวตีจินามีกงพิยามาเลยตีจินาไม่รู้ยาเลยไม่บ้าเนาะตีจินดีเลยไม่ตีบ้าบุ
อาจจะเนาะเส้นเอาไว้เลยเนาะมีเดียไม่ชีดเอาไว้ส่วนเนาะแกว่ายี่โร่เอาเลยเลยเนาะอาเดน่าจันโรอาณาเชนซันเนี่ยอาณายูริโอจันโรได้เนี่ยแต่มันเดียวมีเดียจันโรก็รู้ทุกคนเนี่ยมาเลยเนาะมีแต่จะมีเดียอารมณ์มีอะไรบ้างรู้เนาะก็เดินไปจำมาบ้างเลยเชื่อที่ดีได้เปล่าบ้างเลยตอนนั้นยี่จิวเลยส่งที่ใจปาวินเส้นเรื่องไหนมาเลยรู้จันโรยานิมีแต่ปูเลยบ้างเลยเนาะ